ኒን ራድዮ ብሊነ ጀህራይግን። ሒሹማን ራድዮ ብሊነ ጀህራይር ሸኑረንቲ፣ ወርክመ ደባኑ ውራሕ አፍድኑኽን። ንክሲሬ ኹድ 2020 ግርገ ሰልፋ እነይነ ንኪር ዋንትነስ በሸር ደረሪነ ንርአክነ ዲመ ትክት አልብር ስሩኽር በሐር ስሩኽር ዲር ህምበቲ። መደተ ቤሰና ገርቅ ሬናትሊ ፋሒኖ መንደርትነንኽር ይነብሪል ወንተርኖ ትግደገም ነር ግርገ እንትቶግን። አኽነ ዲንኻ ሮሪል ህምባኽሱኸ ወላውልድ ወረቢል ህምባኽሱኸ ኩረድ ኡኖ ይነ እማኒ ሰና ይነ ድብለስ ተብድኖ ይነ ናይ ተከው ስሮኽር ፍደደ ከውድ ብራ ዳበረውድ ዳበርቶኽር ሕበርጥ ኺርኺር ከበር ድኑኽር ሐሸም ድኑኽር ሳደግ ከብግኒ አሰደር ነኽልክ አመቃርብ ጃብ ዔርኖ ሕበርድ ለመለም ይንየቲ ራድዮ ብሊነ ጀህራይ። ዲማ እልብር ስሩ መንደርትርንሪ 2020 ሰልፈ ግርጋ። ተለይድኖኻ ኢነ ንኪር ክመናታዲ ኤለለይስኖክም። 2020 ትባና ኤርትረ ለመለም ስላሑኽ ተለም ስሪለ ግርጋ ንክአው ሰነድ እልብር ስትድ ያኹቲኾ ጉርጉ ሙሴ ግርማይሲ ሸፍሸፍ ስሮ ኢቴር አሚነ ገብረ መትንሲ ስኩረ ደንቢ ዳን ሀብታ ዘርእዝጊኽ ይነረዋዲትል ቴራብ ክትሁቡ ተለለይ እርገውሊኒ ቋለስ ጀባእዮን ህምቦክ። ስታት ፈይገ ትኹር ኒወክት ተከዎ ሻሎተ ብስራት ደብረጼንሲ ደለመ ህምቦክ። ስታት ዓፌቱኽዲ ጋብ ዐዋዲዲ ርኹር ፈልፈላኺል ደካትር አሚነ ክዳኔዲ ክፍለ ማርያም ሐምዴዲሲ ዴሚተ ህምቦክ። ይነ ደንጎበ ክማናኻ ሙሴ ግርማይ ለመለም የንተ ሃይለአብ ዓንዱድ እሴኽ ቆል ወንቀራ ሰልፈ በና ምሉእ ወልደዝጊሲ ስኩርዶግን። እንክንትስቴ ኹሰና ነብነበክል እንተትነየድረየው ሓልየትኽር ህምበኩና። ናውኻ እነ ተሌውሰነግን። ሰአል ሰአል ወንቀሪ ወንቀሪረሪ ሕሴን መሐመድ ዓሊትሪ፣ ምንሒቲ ይረሪ ሳራ ተኽለሰንበትሪ፣ ኒሰናኽር ሻን ፋጥነ እብራሂምዲ ዮናስ መንግስቱዲ ሕበርት ጎሪትነሪ ይበለዲ ለምለማ ይረሪድግን። ነናደሂት ፈየግ ደውሲነኻ ሸኑረዊ ስንጉት ሐመድ ድኑ ቲኾ ገርጉኽ ልካስኖክም ኪዳ ተለለይና። 2020 ትባና ኤርትርየር ለመለም ስላሑኽ ተለም ሰሪለ ግርጋ ንከአው ሰነድ አልብር ስትድ። ግርገላኹ 2020 ስሕት ሰሰሌኽ ድወል ትረን ህንድላኹ ኤርትርየር ሕርየት መታን ለመለም ስላሑኽ ተለም ሰሪለ ግርገ አኽሮ አመረድ አመራ ሕሽምት አልብድነር ግርገግን። እነ ግርገኒኒ እን ሕክም ንጉስ ሃይለ ስላሴሩኽ ኤርትርየት ቅሬናት ሒለቱድ እጓብድ ካበነእሮ ሒል ድዕም ዲሲ ኢትዮጵየትል ቱስሮ ለተር ሴሰና እነ ጋርኒስ ሒልድ አከገን ሲያሰትድ ወር ሕሳንድ ደውሲኖል ገረስነሊ ያኹ ፋርስ ሓምድ እድሪስ ዐዋቴ ሽከኒ ጨርዲ ጊረ አዳል ይስተኹል እርጋኹ ንቁጠት ቦሊስ ኡኽሊ ቦሊስ ሜሪድ ውዲ ላሰዓት ገፍ አከ ወክት አዳኹ ሰልፈ እንሽኽ እሲኔሪ አኽሮ ለመለም ሕርየቱኽ ተንብህ ሰሪላ ግርገግን። እነ መድኒስ ሓምድ እድሪስ ዐዋቴ ስሙቕ ስረርኻ እን አርበ ኮርኩትሪትል ስሕሰሰሌኽ ድወል ትረንግንሊ ካይሮ ይስትረሪ ዕርዲረ ግብጺትሪ ወሪ ኢጅፕቲትሪትል ኤርትርዩን ክንቱድ ክንሱዲ ምሁራን አሪውዲ ስተሪረሪ ጀብሀት ተሕሪር ኤርትርየግን። ኤርትርያ ኢትዮጵየዲ ሕበርሲቶ ጀረቢስ ገው አስባብ ገሪው አኽረ ገረሰው። ናለድ ሌንገ ሰልፍል ተርየውኻ ሰልፋ ሊንገር እንሽኽ እድንዩኽ ድንጉስቶ ደንቢ እን ኤሮብ ጅባና ዐንቀይል እርገው በለዳት ናውቅና ሕርየት አዱኑ እርገውና አክነድ ኤርትርያኽር ሕርየት ንርኽሶ እቶ ንርናይ እርጉኽ። ሊንገር እንሴከር ወክትሊ ኤርትርያ ሲያሰትድ ሼቃንድ ምህሮሲ ፍትሕ ይማምኹድ ፍትሕ ብረ ጎደኒኹዲ እሪውዲሲ ኢትዮጵየትል ትክ ስረኪድሩኽር ጃቢትሩኽር እርግቲ። ኢትዮጵያኻ ዓደት መሳፍንቲሩኹል ወርኽ ፊውዳል ሲስተም ልሸመምስሮ ጂኽነትዲ ዐጨቦዲ ዕምጭዲትል እርግረሪ ድጌግን። ናከው ድብረዲ ጊምዲ ቤክስታን ተወዶርኹ ዲር ዐንቀይሊ እራኮሰነ ገሙኑኹር ጉኑኹር እርግነ ወክድግን። እማ እነ ፋርስ ሓምድ እድሪስ ዐዋቴ አውንግን። አወ ሀቤኻ እነ ለመለምኽ ምኹር ሰአጥኹን ይረር ወንቀረት ወንተስኖ ኒዋጅብግን። ሓምድ እድሪስ ዐዋቴ ገርሰት ይስትረሪ ተሰነይ ድገሉጅ ዲር ነበክል አረር ስረሪ ድጌትል 66ዲ ሽከር አሜትል እዃርሱኽ። ዐዋቴ ገሪ ጋብ መለካኽ እኾ ዐረብዲ፣ እንግሊዝዲ፣ ጥልያንዲ፣ ኩናመዲ፣ ትግሬዲ፣ ናረዲ፣ ሕዳረብዲ ትክሰ ጋቢሮ ገረሱ እርጋኽ አኬት ደገምሶኽ። ጥልያን ኒክኺናርሱ ቋልኖ ዐስከሪራ እኾሰና 66ዲ ሰኾረን እንደ አንኮትል ስለያ ወርኸ ቃጨውና ዕስክርነቶኽ military intelligence መሀርስሮ ሮመ ፈስንኹሉ። ሮም ኢልድ ወንተረሰነኻ 66ዲ አርብያ አርብየ ድላኹሊ ጥልያን እንሴካ እርትርያር ዐንቀይሊ ሒልት ቱስነ እርግነ ርዕርዲረ ከሰለ ሱዳን ትሪሩኽ ከንቲባ እሲኒኹሉ። እንሽኽ ከረኑኽ ተርየሰና ዐዋቴ ዐስከሪረ ጥልያኑኽ አኾ እንግሊዝ ዐዶ ተሓረቡኽ። ሊንገር እንሽኽ እዲኒኹል ጥልያን እንግሊዝድ ለተቅስሮሰነኻ እርትሪል እርጋኹ እዳረት ወርኻ ይማም እንግሊዙኽሲ ከለ ብርዶ ኒጀረብነ ብነድ ከደንፌ 66ዲ አርብየ ድሌንገ ትልድ አርብየ ድሰሰ አኽራሲት እንግሊዝሲ ተሓረቡኹሎም። 66ዲ አንኩረን እንድላኹል ተርዮ እርትርየ ፈደሬሽንድ ኢትዮጵየዲ ቀረን ስረሰና እን ዐዋቴር አዋይንዲ መካይድዲ አትቋመድ እርገው ስለያ ኢትዮጵዩ ሸኽድኖሊ የመምነት እሌልየ ሰነኮዶ ኒኮልድ እግሮ ከደንፊቕ። እን ጀብሀት ተሕሪር እርትርየት 66ዲ ወልትረን እንሊ ካይሮ ትልአሰሰው ምስር ልድ ሱዳን እንትኖ እን ዐስከር እንግሊዙ ሱዳኑ እርገው እርትርዩንዲ ከሰሊል እረር ስንጊኔ ለመለም እንሽኹ ክድመስም ኹርደ ገረሳኹ ዕስክርነትዲ በለዲር አዋይን ስትክሰ እርአኹ ሒል ኢትዮጵዩኽዲ ናስላሕዲ ደለይዳኹ አውን ህምበኹን ይነወን ቀርንኹሎም። እንሴከር ዐስከር እንግሊዙዲ ብሊንቁር ዑመር እዛዝዲ ሕሻል ዑስማንዲ ገብሩ የጊን ድርግኑኽ። እነ መድኒስ ምኹርደ ገረሳኹ ሓምድ እድሪስ ዐዋተ አከት እሌሌነ ሰነኻ እርትሪልድ ከሰለ ሽንጊስኖ ነቅስንኹሉ። ዐዋቴ እና ወንቀረስ ናትክ ወንተሶ እን ኢትዮጵየር ሒል ድንር ስላሕዲት ቋለው ወንቀራታሱ ወንተስሮሎም ገረሰገት ሐበርኹሎም። ንደንብኻ እን ኢትዮጵየር ሒልዲ ስላሕዲር ድሊት ሻኹ እምንሳኹ ምእክር ፍደጋኹ ደኩሰ እወጋኹ ገቤራይ አኽጊ አባይ ዐንቀይል ከደማኹ አዳም አውን ህምበኹን ይኖ ጀረቢን የሰና እና ስንጉንግ ስክረውልድ ላኹ ቦሊስ እርትሪውዲ እርጋኹ ኪዳነ ህዳድ ቁርባን በጉሩኽ ግን ኒኻ ስንጉኒኹ ፋርስ ዑመር እዛዝሲ ሽንግስቱኽ። እንሴከር ወክትሊ ኪዳነ ህዳድ 66ዲ አንኩረን ልድ ተርሴ ቦሊሰ እርትሪኹ አኾ ተሰነይ ትልእርጉኽ። እን ዐስከር እንግሊዙ እርገው እርትርዩን ሓምድ እድሪስ ዐዋቴት ኪዳነ ህዳድ ርኹድ ረአይ ኒኹሲ ወንቀርንኹሉ። ዐዋቴኻ ኪዳነ ህዳድዲ ተሰነይ ትል አርእንትክ ያኹ እርግነ ዲንሉ ወንቀረናኹ ወርኸ ፍሪርናኹሲ ከለብርኹሉ። ክቱብ አለምሰገድ ተስፋይ ርኹል ሀደግሰ ሁምበሰና ኪዳነ ህዳድ ሓምድ እድሪስ ዐዋቴት እግሮ ፈረንትልድ ግርገላኹ አርበ እሬርትሪትል ሰልፈ እንሽኽ ጊረ አዳል ድኹል አኻኹላ አኽራሲ ካቤትሉ ሐበረው። ኒሰነኽር ነት አልብርስግ ደኩስትሮ ወርኸ ዳድስትሮ ዋኒገ ኹሉ ህጃም አድም መለኪን ድኹግን። አድም መለኪን ከረንልድ ከሰለ ፈሮ እን ዐስከር እንግሊዙዲ እንግሊዙ እርገውዲ ስቱርድ ዕግሎ እስዩቕ። አድም መለኪንቲ ሱዳን ልድ ከረን እንቶ ከሰለ እዶል ፈረኳ ፋርስ ዑመር እዛዝግን። አድም መለኪን ኒምራድድ እን ለመለም ርሕበርሲ ሮግን እርጋኹ። ደአም አድም መለኪንቲ ለመለም ልጀረብዲ እርገው ስላሕዲ እሪው እራኩዲት ኢትዮጵየቲ ልትፍድሮሎም ይኖ ከረን ወንተረሰነ ሲኒኹሉ። ንሰበትትኻ አድም መለኪን እርትርየ ወንተሮ ገርክ ደምሰለጥ ደትር ሓምድ እድሪስ ዐዋቴዲ ንሽቅድ ወርኸ ደብዳቤታትድ እረር ስሙ እርገትር እርእስተኽጉን። ህምቡንትክ 66ዲ ወልትረን ድሌንገትል ዕርዲረ አቁርደት ትሪትል አንድነትድ እርእስቱ እርገው እርትርየት ኢትዮጵየትል ሕበሪረ ከደሙ እርገው ሸዐብ ገሪውስ ዕግሎ በህር እሲኔ እርግነኽ ወክትሊ ፈዳይን ጀብሀቱ ስርሒት እሲኔ መድአርደት አንድነቱዲ ሜሪሩዲ ትልድ ገሪው ክረውዲ ሰብተውዲ እሲኔት ህጃምሊ እክብሶ ህምባኽጎን። እነ ስርሒትኒ ልነፍዕስትነው ስላሕኻ ኣድም መለኪን እቶቢልድ ናቅሶ ከረንድዮ ጀብሀት ኣልፍደውግን። እነ ህጃም አወት ህደግሶ ህምባኹ ወልትረንግን አመረ ደንቢ ንኪር ወክትሊ ውርዮክ ደገም ስረ ጀረብ ዲኹን ያኽወን ቀረኽር ወንተሰ እርዶ ኒ እሱልግን። 66ዲ 11ተትል ሐረካ Eritrean Liberation Movement ተሪራካ ወሪ 62ንሊ ጀብሀት Eritrean Liberation Front ተሪራካ ጊም ሃይለ ስላሴ ፌደሬሽን ስግንግናይ ስቀንቀኖ ለብዶ እርትርየት ኢትዮጵየትል ቱስሮ ለስኩረ እርገ ወክት ግነ እርጋው። እና ብኳነ ጭልም ስኩሶ እርትርየር አኾላ እንጦጠል እርጋኽሱ ወክት ትቋለው ፋርሳንዲ ፋህማንዲ እሙናንዲ ናሻን ደግሶ ወገው ብሊነ ቁር ዑመር እዛዝ፣ ገብሩ የጊን፣ ሕሻል ዑስማን፣ ክዳነ ህዳድ፣ ሳልሕ እያይ፣ ኣድም መለኪንዲ ኒሰነኽር እሪው ናስንግን ሰእልብድየ ገረሰ ገው ናሻን እርትርዩንዲ ደዊኖ። ዕምጭዲ ድልምዲት ለመለምድ ያዒድኖ ፍትሕ ናብረድና ከውዲስ ናቅስድኖ እነ ግርጋ እሬርትሪር ትባነ ጃብ 62ጃብ ተርሲኔ ለመለምል ደበልትኖ። ናው ብርፍ ኢናኹለት ላዶን ደንቢረ ግልጭ እግኒ እንሴከ ለመለም ተለም ስረር ደርብ ሕርየትሪ 66ላኹትል ይነ በለዲ ወኽደም ኢትዮጵዮኽሲ ሰኾረንግን አመረ ለመለም ስላሖቕ ድኹት ደንቢ ንርዓረድ ልትገምድቲ። ደኣም ንዕባብትኸ እርትርየር ሕርየት ልድክተርሰ ቋልስ ትርገው እሻራት ክሱሰንኻ እርትርየር ሜርሓይዲ ንኪር ኢትዮጵየር ሜርሓይዲ ሌንገ 66ተትል ሰላም ኣኽጋኽሶ ሰላም እስኒኹን ይኖ ይነዕልል ቋሎ ዓረብ ድድኖ ነወጠነ ነንትልድ እምብኳን ወልትረንግን አመረ ጃብ ጭልም ስኩሶ እርትርየር ኣኾላ እንጦጠሉ እርገው ንክኽርና ኣማና እካን ልወንተሮ ይነ በለሲ ጨልመዱ ቋልስ ተክንኮ። እንእንሴከር ቅሬናት ሒለቱ ኣከንንኽር እለሜርትክ እሪው ባሕር ካርንግ ልህምበው ይነ ኣጓርዲ ኮድኖ ዕመጭ ድር እጓብድር እንእንሽኽት በረር ድነ ይነ በለድልት ፍድነሪዲ ድምኖ ቀረንድኖና ከደምኒ ልድ ላዶን ድኮፍ ይኽገውግን። እነ እወት ይስተው ገፍር ሀቢኔው ልጅ ባኳኮዶ ንኪነ ከውሰሓ ከመህምባኽ ይነ በለዲት ዘለምሰኽ ፍትሕ እረረ ገሪ እምን ልድ ብን ፍሪር ሰሪ ሰፍሪ ተኹ ዓገለ ገሪ ብሸተኹ ሰረ ገሪ ሽኹሽተኹ ትልል ሰገሪ ስቋንተኹ ተርአ ገሪ ጭልምቲ ኾ ገሪ እረሰኒ ብረ ጎደ ገሪ ነጋዳይ ነገደ ገሪ መቓቐሰ ገሪ ዔረ ገሪ ታጅር ኒባንከት ልድ ኒማል ነፍዕስተ ገሪ ሻሎት ናገነ ወደን እምብላወኹልት ከደም ፍሪረ ነሪ ሼግዲ ፈለደዲ ናእምነንትስ ዲንድ መቓቕረግ ነሪ ንርቁርስ ከደን ዳገንዶ ኣባይ ከለብር ደሪ ሌንገ ሻነ ኺሪር እምነግ ነሪ እዃሩር ናቁር እንሸቐግ ነሪ ከንቲበኒ ስርጉይድ መርዓይ ሰገሪ ግናይኒ እዃሩር ድለገደ ገሪ ውሉድኒ ዋልዳይ ደበ ገሪ ሕክምና እበስቶ መሓቡስ ብስተሪ በለድ እሴ ለምበብ። እመንኪ ይነ በለስድ እንድነ ኣክነን ሐዲስድ ዑመር እዛዝዲ ገብሩ የጊንዲ ሕሻል ዑስማንዲ ክዳነ ህዳድዲ ኣድም መለኪንዲ ርሰነየው እምን ልደውየው ናሻን ደግሶ ወገው ዲንዲ ገቢ ቀቢለዲሲ ሲርስትንገ ገው ፋርሳንዲ ላጋበሩዲ እርትርዩን እሪው ናሻን ደኣኽኖ ከደምኖ በለስድ ኣንደው ጀረብተነ ኩና። ንኪ ኣኸ ሕሱር በለድ ኹራ ወላ ኒዕልል ስንሰኸኽ ኒት ብሳኽ ኒዳእኾ ለመለም ያኹ ገንደ ሲያሰቱኽ ፖለቲካል ፓርቲ እረረ ገንኽር ወለ ኒቱ ንህም ባኹልክ ኣኾ ይነ ኮል ፍትሕላ ይነ ብረትክ የእለ ይሮ ቀስብ ሻኩ። ናትና ቱር መሰምስድ ሕክም ዕምጭ ኡኽዲ ኣኽሮ በለድሲ ብረ እወይ ስኽር ብረ ስቆይ ስኽር መሓቡስ እሰ ህምባኹዲ ጎል የዓመር ዲ ሰነ ኣኽሮ። እን እሪው ሸላይ ልድህምበው እንተረነን እመ ሐከምድነ ባኸት እረረነን ይነ ብረኒ ልጅብሮ ግን ንህምባኹ ልጅብ ጊን ይነኻ ኢነበረው ግን። እና ብተድዕ ዴዳ ኣኽሮ ህምብረሪ ላኽ መንደርትሮ ለፍሪረ ገሪ ይነ በለዲት ትኪረ ህምበቲ የውስኻ ናንኽር ወንተርድኖ እንተፌኹስ ወንወና ካየ ግን ኒስትረ ገረሰኹ። ፋርስ ሓምድ እድሪስ ዐዋቴ ድኒ ጨርዲ እንሴከ እንደወየው ኣከነን ንኪ ይን ኤርትርዩን ግን ሲሰኹነ እውን ይናር ዋነጊድና። ግርገላኹ አርበ ኤርትሪ ዲመሲ ሕሽምት አልብርስሩ መንደርትር ነሪ። ደለምዳኹ ሙሴ ግርማይ እብቴስ ለንደን ትልድ እንግሊዝ ብሪል። جل جلاله، جل جلاله، ጀለ ጀላሉ ውዳይ ረቢ ወሐምዴ። ሸዐብና ለሳብት ኤማኑ ለከብዱ ማያት ኢትወዴ። ረቢ ልግበእ ዲባ ሜርሐት አስመራ፣ ረቢ ልግበእ ዲባ ሜርሐት አስመራ፣ አፍጉሮም ምን ዐድና አስራሮም ተአመራ። ሸዐብነ አሰፍረው፣ ዑለማነ ቃተለው፣ ወአቅሽሽቲ አሰረው፣ ሸባብ ምን ዐዱ አፍገረው። ሕክሞም ገብአ እብ ሞራ፣ ወፍትሖም ሀለውለው፣ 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 ቤለ ቤለው፣ ሀለውለው፣ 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 ቤለ ቤለው፣ ሀለውለው፣ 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 ቤለ ቤለው። ሰአል፣ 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 ሕናቱ ሰውረት ወዴና፣ ውላታ ለለትፈዴና። ሕናቱ ሰውረት ወዴና፣ ውላታ ለለትፈዴና። ሰአል፣ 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 ሕናቱ ሰውረት ወዴና፣ ውላታ ለለትፈዴና። ሕናቱ ሰውረት ወዴና፣ ውላታ ለለትፈዴና። ኤሪትርያ ዐድናታ፣ ዐልነ ዲበ ወህሌና። ንሽግነት ንዳልና፣ ንትሃገል ለታሪኽና። ናሽብ ያላ አድማዮም፣ ሹሃዳ ለሰውረትና። የሀው ከፈ መትካፋል። ናቅብሎ ምድርና፣ ናቅብሎ ገቢልና፣ ናቅብሎ ምድርና፣ ናቅብሎ ገቢልና። አቤና፣ አቤና፣ ኢነስተስልም አቤና። አቤና፣ አቤና፣ ኢነስተስልም አቤና። በዲር መትወፃና ከሰውረት ወዴና፣ በዲር መዘለምና ከሰውረት ወዴና። ጀላብ ፍትሕ፣ ጀላብ ሰላም፣ ጀላብ ፍትሕ፣ ጀላብ ሰላም፣ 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 ክርስቲያን ወእስላም፣ ሰላም፣ ሰላም፣ ክርስቲያን ወእስላም። ሰላም ኢነአቤ ዐዳለት ወዐማር፣ አንድነት ኢንሐዜ ኢንሐዝዮ ደማር፣ ለናቅስ ልደመር ሕናቱ ሰብ በዳር፣ ሐቴ ተዘዐትና ኬፎ ሎም አትፈርዳር፣ ኬፎ ሎም አትፈርዳር። ኬምቦሎ መትፈንጣር። ሐቴ ተዘዐትና ኬምቦሎ መትፈንጣር፣ ኬምቦሎ መትፈንጣር። ሰአን፣ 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 ሕናቱ ሰውረት ወዴና፣ ውላታ ልግለት ፈዴና። ሕናቱ ሰውረት ወዴና፣ ውላታ ልግለት ፈዴና። ሰአን፣ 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 ሕናቱ ሰውረት ወዴና፣ ውላታ ልግለት ፈዴና። ሕናቱ ሰውረት ወዴና፣ ውላታ ልግለት ፈዴና። ሞራነት እዴና አባይነት ፍንጌና፣ ሞራነት እዴና አባይነት ፍንጌና፣ ህሌና ዲመሌና፣ ህሌና ዲመሌና፣ ፋጥናም ህሌና፣ ህሌና ዲመሌና፣ ህሌና ዲመሌና፣ ፋጥናም ህሌና። ሞራነት እዴና አባይነት ፍንጌና፣ ሞራነት እዴና አባይነት ፍንጌና፣ ህሌና ዲመሌና፣ ህሌና ዲመሌና፣ ፋጥናም ህሌና፣ ህሌና ዲመሌና፣ ህሌና ዲመሌና፣ ፋጥናም ህሌና። ሬድዮ ብሊነ ጀህራይ እነ እንኮ አሜታት ደኮውሊ በደሮኻ ሬድዮ ብሊነ ትልት፣ ደንቢቶኻ ሬድዮ ጀህራይ ትልት፣ አርሰኹለዶሲ ሊኩርዶ፣ ድያዳ ደምዕደ ደርብት፣ እክሰ ዓወንቶ ልውርዲ አታቲን ድፈየግድሩ፣ አርእንግሊኩስ ነዲት ኮምተትሮ፣ እምንድ ለእምዲ ሰንሸኸውዲ ጋራ ስኽር መሐግሪ፣ ንኪስካያ አኽጊ፣ ሺሺ ደመኸልታኹ ድብለስ ደበልትሮ ይነከውዲ፣ በለዲ ዲር ዳበርነዲ ዳሕነ ዲር መታን ለመለም ይቶግን። ሰላም እንከልስ ድነኽር ሬድዮ ብሊነ ጀህራይቲ ደለምድ ደነኽርዲ ተለለይ ደነኽርዲ። በደሮ ሰላም ይለበኪኹሲ ሱክስየክም እንከለኩን ተለይዶኻ ንከአኒት ጋብያ ሸፍሸፈን በወዓትሊ ተኩስየክም። ንኪሪ ጂንግ ትልማ እነ ደኳኹሶም በርሽጓኹ ግርገለንገረንግ እንድሌንጋ ኒደንጎባ በነስ ሸኑር ነሪ ቴራብ ክቱብሪ ይገነሩ ወእቤ ይረሪር ሰበብት ግን ኒአክነ። ይገነሩ ወእቤ ያኹ ትልመት ሸፍሸፍ ስረሪ ቴራብ ክቱብሪ ንር ሸፍሸፈንታ ብርሃነ አልመዶም ስዊድን ትልት። ንር ነበብ ደንቲ ሓይስ ዳን ዮናስ ዘምክኤልዲ ሓይስ ሻኒ አሚነ ገብረመትንዲ አኽነት ሀደጎደንቢ። እነ ቴራባን ሀደገኩን ዋንቴሪት ንርተር ትልት ንራኽላ አኽራስክ ተለለየትለ ወትሕዱ። ንርታሚዲ ተቆዲ ንርዳናርዲ ቆሪት ነዲት አቕትራስትክ የኹርገት ይሳቡርሱ ሱክስያ እንከለኩን። ኔስ ይሲሴ ኹለሽ ሰበብኻ ይሽጉልት አዳምር አቕማኾ ይበለስ ባርዲሲ እርገ ኹመት ይነቢር አዋይንሲ አርአውስኻ እልብዲስርነዲንለ አርገውስኻ ክንስሪነዲንለ ግን። ህምቡንትክ ዐለተ አዃርሰ ለገድራስክ ህምባኹ አዃርስነዲ ከቨናርዲ ሕርስዲ ልግዲ ኒአታቲንዲ ጎበዝና ወርዘይስና ወዐብ ድህርካግዲ ሕጨይዲ ክኻንዲ ማድናርዲ እዃርዲ እዳንቶ ኩለውፍታስክ ናትናቱር ዕምርዲ ወክዲ ትልአከው ይንዓዳስ እዳነኹት በርበርዶ ንርክንስሬኹና ስዳኹ ርግገት። ሰልፊሰና ሀደግዮ ልገረሰኩን። ኒሰነኽር ይነነቢር ጎደነዲ ፈደነዲ ገዲነ ጀኸሪዩ ወስዲ ፍንጢርዲ እዃራኹዲ እዃርሳኹዲርነ በክል ህምባኹ ወንድናር አንሺንዲ ተንሺኒዲ ንዃኹይዲ እኹረድቁይዲ ጎርዲ ዳንዲ ረሕመትዲ ተክሊብዲ ተሚቲነ ወረቢኹሲ ዕባብትኻ ሕጎስ ርዒነ ብሊነኹሲ በርበርዶ ንርደገምነት በሀርሲ ኢሊራ ባርቲለ። እማ ሸፍሸፈንታ ሓይስዳን ብርሃነ አልመዶምቲ ኩሰነየው በጀኽናው ዐገነት ዮደንቢ ናንኽር ገሪው ሳድነኩን ኩልድ እማ ተለለይድቶሉ ተፋነየኩንከ። ኒሰነኽር ናቒልስን ሺብግኒ ናወክስ ቤደየ ነበብ ደውሻን ሰልፈ በኒልት ችከለንገተ በና አኽራስክ ሓይስዳን ዮናስ ዘምኬል ሽከሰኾተር በኒልት ንርደንጎበ ለንገረን እንዲ አንኳ በና አኽራስክ ሻነ ሓይሲ አሚነ ገብረመትንዲት እንተ ነበብዲ ነዐገል ሽኻርኹዲ ሳብስታኹዲ እርገት ይትዋስስታኹለጋን ዐሲ ሀደጊክም ደኩያ ገረሰሊ። ሌንገርግ ድኳ ናነበብድና ሽኻርኹዲ ሳብስታኹዲ እርገንግር ሻነ አሚና ጋብስኸ ዓረርዶ ላንቅስኸ ሐመልድሮ ሱክስረኹ ስፈት ነበብድኒኹ። እነ ቴራ ብንሂትላኽን ሬድዮ ጀህራይትል ፈደነ ፍሪርዲ ያኹት ልምት ንላዊ ሸፍሸፍሮ ሱኩስረሪዲ አሪውናት ተከውዲዲትል ንረሀብረ ሱኩስራኹ ሳብስታኹዲ ረቐብሳኹዲ አኸት ይቋለስ ወስያ ጀረበኩን። ህምቡር ሰነ ሀደግያ ንርድሀይ ስለ ወትሮ እኽርጠ ካን ለአኽሮ ደገም ርንጉስክ እኽርዲ ኒጀኸረ ገዱኽዲ ኒስእሊራ ኩገሽገሸል እንተረኩከ። ኒሰነኽር ኒልዋንዋኔት ገነትል ብድል ስሬሰና ገነዲ ንራሕመትዲ ንርወደን እምብላዋኹዲድ ድግምት አኽጊ ወራትት ናዱመት ኩጃብል ደውየኩከ። ሻኒዲ ዳንዲ ነህርካግዲ ውርዝነዲት ታሚቲነ ከዋኽሲ ንርድሀይት ታሚት ኮድሮሉ ደገም ርንጉስክ እነ ቴራቢ ድንጉሪንካያ ሲሰኩከ። እመ ይሻን ሓይሳን ዮናስዲ አሚነዲ ነሲሬኹን ተግርሲ ሳቤ ሳበውሊ ደኩሰኩንሉ። ንደም ብኽር እንተ ክድመ ስርጉልሲ ስቋነት ጨበርነትሉ እልብዲሱ እንጉስክ ይክማነስ ነተመምደኩን። ፈይገት ድህር ከግዲ ወልቀድም ዐዲ ስታት ወረነ ፈይገት ኹል። ሰላም ሕሹማን ስታት ወረነ ፈይገት ኹሲ ተለለይ ደናኽር ወርክ መደባኑ እጀ ሐቀፍ ድኑኽማ። እንተ ገሮብልኻ ዓፍየት ታምም እንተ መናብረት ግርጉኽልኻ ሰርገል ተምኔትነ ኩንክም። ትክያኹስክ እንተ ተምኔትኖ ደንቢ ንኪሲ እነ ስታት ኒል ይነከወ መናብረ ሱቋለው ኩላፍተኩ ድግም ልጨቅዕስተው እማኻ ፈየግ ድነይነውስክ ታወርነ ሐቀፍኖ እድነንትኖኩም ምነኩን። ሕሽምት ሸኑርትኖና ዐደምኑኻ እንስታት ልካልስኖኩም ጀብረያ። ላዶን ላድጌትል ግርወዲ እኹረዲ ጉራብት ጉኖ ማልሲ ጣዕስኒልክ አኽነዋኑኑ ናን እንግርወኻ ፍንጢረ ላሪት ሐለኮ። እንፋ ህይ እንዴ ጀለለና ኸለነ ፍንጢር ስሊቕኖለን ይኹሉ። ናን እንጅናኻ ውረቃዕረትግ ጀለለት እንሳኽሶ ዳዲሰነብነ ልንም አቤ ጀለለቢኹን ይራኹን ኸዩኹሉ። ውረ ይዲ ፍድፍትኹን ይግሪ እንትረ ቋለለሌፋ ቢኹን ያኽልድካ ውሂር ወደና። ዮኻ እንግር ወኒ ሕርቃንስ ቋሊሶሰና እኒ ኹረ እንቶ እኒ ኽርድ ጉርበትልኻ ጀለለ እሩኽ። ድወ እቤ ቢኹን ይርግ ጅለማ እነኩ ጉርበትል እምባ ደቦብማ ኣኾ ጀለለግን ተከለመለ ይኹሉ ኸይስተኩ። ላዶን ኮዶ ላድጌትል ግርዋ ጢላይ ጂእጊ ገንጀጋኽ እርጉኽ ማልኽር ገሪውግን ሕልባኽር ጣላቃላ። ናኸ ዋኑኻ ላወክድ ገልነቦኻ ኒኹረዲ ውሪኹ ነብኩነ ገልዮ ቄሪትግ ትርቁምየ ከዋኑኻ ሊንገር ደርበት ገልነበው ስቋላኹን ኣቃብሎትል እርጋኹን ጅነስ ዎ ፍላን የሽንጎኻ ገል እንተው ነቦኽ ገል እንተው ነቦኽ ዮሰነሉ። ውረ ኢራኹንፋ አለ ጨዓት ግኒን ተካል ገልግናቲ ተኸናገን ስነቦኽ እንገር ብሄርኸ ውረ ነብረ ፈራኹ ቁጥገ ነቢር ኣኸኒ ዮኻ ኒኽርት ሕክምድ ነቢር ዲት ኣማረር ዱኹ ይስተኩ ይነኩንኩም። ላዶን ከዶ ግርወዲ ኡኽረዲ ቅሾትሊ ዋኑኑ ገድም ገንጁኑ ኪኔክ ሺባ እንዓራት ገኖረት እስተንባኾኾመኒ እርእሊ ተከሊኔክ ባሩን እርግኑኽ። ላወክትኻ ግርወ ገድም ኒሕስልክ ፈርደዮኸ ጉራቦ ጅነስ ሓየም ስግነ ዮኹረ ገድም ነማልስኽር ጣዕሲ ሰገርዱኸ ገድም ንዓራሲ ተከል ደባሪ ዮኻ ተፋነዮል ፈሩኽ። እንጅና ዓራሲ ተከልግኻ ማልኒውካይ ኣደፈሮኻ ስወእሴ ዓራት ጠበሶ ኩንን ከሌብል አረር ስንጊኔ ሰነኻ ግርዋ ዓራት ተከል ስግ ጠበሰን ባኽሱ ቋሎኻ ውሒር ወደነ። ድዊ ኹራ ተከሊል ኢል መከን ዓራሲ የክ ኸገድም ገሪው ትርቁም ዮ ሰነኻ ድወ በውሪ ከው ተከሊል ተከሊል ኢራኹም ውረ በኮልዶም ኣኾ ይኹሉ ኸይስተኩ። ላወክት ኮዶ ገሪኹር ሺራ ኳኽላ ሓሊመንተል ትልግን እባ መብራህቲ ይስተዋኑኑ ግርዋ ገረማርያም ገብረየሱስ ኹረ ይስታኹ። ኒኹረት ጥምቀትሊ ኒኹረስ ጠመቀ ይስሮ ቤክስታንሊ እንቶሰና ናን እንቤክስታንሊ ቱግሪ ገድም ፈትሓት እስተው እንትሮሰነማ ገድም ናጥሲ ድነይኖ እንግርወስ ጨበሩ ንቃስኖኻ ሺሾሰና ውሪ ከወክድ ደንብ እንቱኽ። ድውያ ሰንስዕሩ መቃስሮ ኸይኹሉን ቀሺራ። ውረ መኮት መቋል ደይናንተል ዮኸ ወንተሱ ኹሉ። ላኹነ ጀዋስኹን ከይኖኻ ቤክስታን ልቱኖ ቀደሱ ንቃስኖኻ ደንብርን መስገብ ወክት ልንትኖ ሰና ናን ቀሺረ መስገብረ ዮኸ ገድም ኩኹረመኒ ኸይኹሉ። እመ ኩኹረመኒ ዮሰነ ሉኻ ውረ ውረ ሰይጣን ሽኸይ ከዋነ ያ ኸዮ ገድም ከውስቅ እንቋሲ ሱቕ ቤክስታንሊ ቀሺረ ድግር ወዲ ይነኩንኩም። ውረ ድግም እትካየማ ድምረ ስታሲ ይግድኒን ኪድና ኽሪነ ሸኑረንቲ ነትተለይድኖ ሻነ ሓይሲ ሸውሀት የውሃንስ ፈስረው ገወሊ ትልት ሸኑስኖኩም ግን ኪደ ተለለይና። ወሊላ ወሊላ ወሊ ወሊሎ ወሊላ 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 ሎላ ወሊላ ኢላና ወሊላ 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 ላሎ ቆላይነ ግንባርሲ የመን ጀረብአቲ ሓኒሽ ቀይሕ ባሕርሲ ወሊላ ወሊላ ወላላላሎ ቆላይነ ግንባርሲ የመን ጀረብአቲ ሓኒሽ ቀይሕ ባሕርሲ ወሊላሎ ወሊላላ ወሊላየ ወሊላሎ ወሊላላ ወሊላ ወሊላላ ኢላና። ወሊላሎ ወሊላላ ወሊላ ኩርመ ሰገን ዕላቀትና በተካ ምስል ሱዳን ወየመን። ወሊላሎ ወሊላላ ወሊላ ኩርመ ሰገን ዕላቀትና በተካ ምስል ሱዳን ወየመን። ወላላ ሊሎ ወላላ ወሊላላ ሊሎ ወሊላ ወሊላላ ኢላና ወሊላ ሊሎ ወላላ ባንዴረቲ ጨረይቶ መና ሕክም ኢትዮጵያዲ። ወሊላ ሊሎ ወላላ ባንዴረቲ ጨረይቶ መና ሕክም ኢትዮጵያዲ። ወሊላ ወሎ ወላላ ወሊላላ ወሎ ወላላ ወሊላ ኢላና ወሊላ ወሎ ወላላ ትትለዋለ የሜነኻ ወረኮዶነ ዋኔ። ወሊላ ወሎ ወላላ ትትለዋለ የሜነኻ ወረኮዶነ ዋኔ። ወሊላ ወሊላ ወሊላላ ወሊላይ ወሊላ ወሊላላ ወሊላ ኢላና ወሊላ ወሊላ ወሊላላ ዳለምበሳ አይደና ሸባባሲ እደድድሮነ ፈራ። ወሊላ ሊላ ወሊላላ ዳለምበሳ አይደና ሸባባሲ እደድድሮነ ፈራ። ወሊላይ ወሊላላ ወሊላይ ወሊላሌ ወሊላይ ላና ወሊላይ ወሊላላ ወጸሮና ዳለምበሳ ሰበብ ምኖ በገሳ። ወሊላ ወሊላላ ወጸሮና ዳለምበሳ ሰበብ ምኖ በገሳ። ራድዮ ብሊነ ጀህራይ እነ እዲና ቴክኖሎጂ እረርስንኒ ኹድ ሀንፈይ ስረሪትል ይነ ከው ዕባብድና ወግ ሲሬ ኹትኻ ብሊንዲ ብሊን ዋሰውዲ ወረንት መንብሮሩ ሊና አርእንስ እዳ እንድ ድኖኽር ሐብረ ሊኩር ድኖኽር ለመለሚቶ ተበልትሮህምበቲ። ዓፍየት አበእከ ማሕበሮ። ግናይኸ ለገድኒ፣ በህርኸ ዳበርኒ፣ እንተ ግርብኸ ተብኒ፣ እንተ ዕልኸ በርህኒ፣ ቆደነ ወሽፋ፣ ጂእደነ ወሰፉፋ፣ ውልቅደነንገ ተንቱነ፣ ፊኽደነንገ ክኒና። ሓል በስተጓኽ፣ ተኮስ ተጋኽ፣ ሚን በስተጋኽ፣ ግሮብ ጫሪዲ፣ ንየት ፋረዲ፣ ሽኽዳ እኽለ ግምር ሰብ ጊንተት፣ ዓፍየት እንተ ሊኳ፣ ሰርገልኸ እንተ ቲኳ፣ ዕምር ሺረኽ እንተት። ሰላም ወርክ መደባኑ ሕሹማን ሸኑረንቲ ስታታት ዓፍየት ትኽዱ። እምበደና ኩሉ ኪነ ሰላመት ገይ እንተቲኑ፣ እንሓን ዶክተር አሚነ ክዳኔ ስደለመው ኩማናታ ተልድ ንኪስኽር ላኹሰድ ንስኩር ኖም ብነኩን። ጃበሪል ነበብ ድነርግነ ኩልድ እልብዲ ሰነሲ ኖር መታንኻ፣ ሽኹድ ዓበድ ኒኽሱ ቋላ ኹድ ተርሲኑ። ዓበድና ሬቢስ ይስተኽ ቫይረስድ እንተራኹ፣ ባኹርዲ እረ ኣላት ገሮቡዲት ማሰንዶ እሙርድ ክዋኹ ዕድርግን። ዓበድና ፈጥፈጥ ድሮኽር ጉኢስ ሮኽርኻ ኒዋጅብ ግን። ውረድ እነ 300 ዕመረ ደኮውሊ ዓበድነድ ዓደርኖ እቢርኑ ኹሽተ ድውስቴውሎም ወልተ አዳም ናሓድግን። ዓበድና እዲናይ ሊክ ግሽንግዲ ሰመውዲ እር እንሱስዲ ትል ፈራእዮ ረርሰ ዕድርግን። ዓበደ ህምበ ግድን ኣኽን እር እንሱስኻ እሸሸ ሐራቕርነዲ ነከተ ነከተ ሴሳኽ እደብዲ ገሪ ብጭቕ ጀበብ ስነዲ ቋሊሶኽ። ሬቢስ ቫይረስ ዐበደ ህምበ ግድን አኽኒ እር እንሱስ ብጭቀ ደርብድ፣ ወር ነከት ንወክትል፣ ወርኻ ብጭቅናው ብቲል ገመሰና ዕሳስ ደርብድ፣ እን ሬቢስ ቫይረስ ስፌኹት ነትዋን እንተረኽዖ ድርግን። ሬቢስ ቫይረስ ነርቭ አስሉልድዮ ባኹር ደርብድ ተረገሶ ባኹር ልገዮቕ፣ ባኹር ልፍሪቶ፣ ብጭቕዲ፣ ዕልልዲ፣ ለበከዲ እር አላቲ ነግሮቡዲ ትልዓሾ ፈራዮቕ። እሻራት ዐበድ ኒውሊ ቋልስ ተውልድ፣ ሓዲ፣ ሽኽዲ አኾርኹዲ፣ ጭንቀት ወር ደወሽትነ ሓንጎልኹዲ፣ ሰወልወል ስነዲ፣ ፍዲስ ነዲ፣ ሀዳእ የጋኽ ሽኽዶ ጉርጉሜኹዲ፣ ገሮብ ዐደ ድንገት ፈጥፈጥ ነዲ፣ ክርጋኽ ኩጋኽ አኽሮ ወነን ድሂስ ነዲ፣ ክረዲ ቋልስቶቕ። ንኪስ ደለም ህምበኳ ሽኹዳ ፖልዮ ያኽሱ ቋላኽጉን። ፖልዮ ቫይረስ እንተራኽ ባኹር ድንክክሲ ማሰንዳኽ ዕድርግን። ብጅኻነ ስግ እነ ዕድርኒን ገርግ ወተ ቋሊስጊ ደኮክ። ከለለ እክል መላኪን ዲመሲ ናንትዲ ልኩግዲት ማሰንዳ ዕድርግን። ፖልዮ ናዕሰው ሴኹ ዓሌት ቫይረሱ ህምበኩ። ፖልዮ ቫይረስ እዲኒ ልቀረርሳኹ ድክር ወርሽኽ ከደኑ ደርብድዮ ነብረዲ ዓቕዲ ስካራኹ ዕድርግን። እነ ህምብነ ወክትሊ ብጅኻነ ስግ ና ዓቕዲ፣ ና ነብረዲ፣ ና ሐምበሲ ሰንዲር አካናሲ ተመም ጨረይ ደገው ወረኸ ጨረይ ድረ ገረሰገው ደገጊዲ እክዲ ትልግን ንቋለስታኹ። ፖልዮ ቫይረስ እብ ደርብትዎ ጉርጉመዲ ጎድጉዲ ጅልዲት ጎቶ ብርድዮ ባኹር ድንክክሲ ማሰንዳው። እሻራት ፖልዮ ቫይረስ ሻውሊ ቋልስ ተውልድ፣ ሓዲ፣ ሽኹዳ አኾርኹዲ፣ ጉርጉማ ላውዲ ሸንገብዲ ትልውልቀ ገሰና አኸኢድ ነዲ፣ ሰወልወል ስና ወርዕ ግርግር ስነዲ፣ ፍዲስ ነዲ፣ ገሮብ መጨጭ ድነድግን። ፍር እርጎ እም ፖልዮ ቫይረስ ስድጎስ ህምበ አካናት ወረኸበን ኢና ገሮቡ እነ አካናት ኔል ህምበው ናሽሽ ድስኸዲ ለገድ ነዲ ዳበር ነዲት ደውሰቅ እማ እንሉክ ወርናን ሕንጣነ ኾኸ ከብተው። ላድላዶን ትኮዶ ፖልዮ ሻውከው ፊኹት ድኖ ገረሰኒ ፊኹት ነስቂል ሰነው። እነ ከውኔን ፊኹት ይሰነ ማሽንት ካብስቲኔ ግን ናውደ እንድነ ገረሰናኹ። ፖልዮ ሻኽጊን ከውስታኹ ሌንገ ክታበት ህምቦክ። እንላ ክታበትኻ ክረ ህምባኽ ቫይረስ እትከደምሶ ህምባኽ ግን እንሊንገር ክታበትኻ ሓየሞ ወርኸ ማሰኖ ህምባኽ ፖልዮር ቫይረስ እትከደምሶ ህምባኽ ግን። ፖልዮ አዳሚን ድቁርስካ ሽኹሽ ዳኽ ነዲን እር እንሱስሊ ኒዕረር ስነ ብነድ እዲናይ ልድ ድድረግረሰው ዓዱር ልድ ላኽጉን። ፖልዮ እዲናይ ልድ ድድሮ መላኪን እዲናይ ልህምበከው ናውክ ክታበት እድረሻ። ትከሲ እነ ክማነኒ ልድ ልብድነ ሸኽነው በጋ እነ ተለየውግን። ፖልዮ ይስታኽ ዕድር ፖልዮር ቫይረስ እንተራኸኾ ባኹር ድንክክሲ ማሰንዳኽ ዕድርግን። ፖልዮር ቫይረስ እብ ደርብትዎ ጉርጉመ ድጎድግዲ ጅልልዲት ጎቶ ብር ደርብድዮ ባኹር ድንክክሲ ማሰንዳው። እሻራት ፖልዮር ቫይረስ ሻውል ቋልስተው፣ ሓዲ፣ ሽኹዳ አኾርኹዲ፣ ጉርጉማ ላውሽዲ ሸንገብዲ ትልየ ገሰና አኾ ኢድ ነዲ፣ ሰወልወል ስነዲ፣ ዕግርግር ስነ ፍዲስ ነዲ፣ ገሮብ መጨጭ ድነድግን። ፍር እርጎ እም ፖልዮር ቫይረስ እትጎስ ህምበ አካን ወረኸበነይ ነገሮ ብኾል ህምባ ናሽሽ ድስኸዲ ለገድ ነዲ ዳበር ድነዲ ደውሰቅ እማ እንሉክ ወረኸ እናን ሕንጣነ ኾኸ ከብተው። ፖልዮ ሻኽጊን ከውስተ ክታበት ህምቦክ። እን ላ ክታበትኻ ክረ ህምባኽ ቫይረስ እትከደምሶ ህምባኽ ግን እንሊንገር ክታበትኻ ሓየሞ ወረኻ ማሰኖ ህምባኽ ፖልዮር ቫይረስ እትከደምሶ ህምባኽ ግን። እመ ገድም ኪድ ድነኽር ይነ ሸኑረንቲ ክማነን ኪርኹሲ ነተመም ድነህምነኩን። ይነ ደንበር አረር ስንግኒል አኽራሲክ ዓፍየት ድፈራሕ ድተለይንተት እግመ ሰብ ጊንተት ክርንገኸ ዓንቀፍ ጊንተት እጅ ሓቐፋ። ደለም ደንታ ዶክተር አሚነ ኪዳኔ። ሬድዮ ብሊነ ጃህራይ ንርድብለት ትከትል ገቢለት ዲ ገቢለት ቁርዲትል ድኩር ተኳኸውት ላኹግኒ ግርስት ኒናን ሕበሪሮ ሕሽምት ሽንገቲ። ስታት ጋብዲ ዐዋዲዲሮ። ህምቡን ትግናን እናካን ይን ኒለት እንተናኽ ውርኮዶ እንገወል ይን ጎሊት ነው ውርኮዶ ይን ይነው ኒላውድ ናልናን ገሪኽቱ ያኽሊኒ። ደም ኒላውድ እንገወል ይን ጎሊት ነውር ብሊን ዳከን እዊልድ እንትረት እንተውን ኣኽረት ሐበረኩካ ህምቡንት። እንጀንዲን ኸሻልኩ እንትራኽ ዲክ ሐወጫኹ። ዳሉል ገረጋይ ኣኹን ወልወል ኣልቃባጫኹ። ህምቡንት ግና ኒት ጎሊታኹ እንዳሉል ድገባ መንደር ተጋኻኻት ድወኩካ። እውን ኣኸት ድወኩካ። እውን ኣኽገት ኽር ድወኩካ። ዳሉል ድኹ ኣኽገት ድወኩካ። ብረኒኽሉ ሺሮ ዳሉል ጎኤ ደንቢ ብንኮር ገድም ድትኹ ያኹኒና ዲታ ወሪ ላኹና ከረን ገቢለት እንተኳኽሮም በኩሉ ወርኮዶ ረካን ልድግን ግራ እንዳሉል ድገቢ እንተጋኻኻት እርስታ ኹን። በጋ እንዳሉል ቲ እና ሻልኩ ተውሰነ ቋላ ኹንሉ፣ ዳሉል ተውሰነ ቋላ ኹንሉ። ላኹነ ኒል መንደር ታኹሰነ ኣገታ ሪታ ሺራኹድ ኣውሰነ ሎ ሀበ ቋላ ኩሉ። ኣው ናርኒኽ ድወኩንኮ። ናን ኣን የጋብየ ግን እንትኽር ኣን ያኽሲ ኩደ ኣን ይሮ ናን የሰና ኒት ጂንስ ቲቶ ኒት ሐሰብቶ ኣደም የከ ግን። ይዲ እሪው ዲ ይነመናብረትል ረርሰው ይንገ ዲ ርድቅ ዲ እምነት ዲትል ህምበና ኣካን ኣን እወ ኣኸት እወ ኣካን ልዋኔት እውረው ድዋኔት ሐበረኩ፣ እው ናርዮክስ ሐበረኩ። ላዶንትክ ይደ እሪው ዲ ላት የመም ነኩን። ላዶንትክ ኻ ኼርኼር ወነን ነኩን። ኒን ኣን እወ ኣኸት ሐበረኩ። ላዶንትክ ላት መቅርሒ ነኩን። ላዶንትካ ላውክ ኒደር ጨረም ነኩን። ኒን ኣን እወ ኣኸት ሐበረኩ። ላዶንትክ ኼርኼር እመት እስነኩን። ላዶንትካ ኼርኼር እመት እስነሊ፣ ሕስር እስነሊ። ኒን ግር ኣን እወ ኣኸት ሐበረኩ። ላዶንትክ ኼርኼር ደለይድኖ ጀረም ነኩን። ላዶንትክ ደለይድኖ ጀረም ነሊ። ኣን እወ ኣኸት ሐበረኩ። ላዶንትክ ይዲ እን እሪው በልን እንሲንቲ ጨሪት ነኩን። እሪው ስኻ ሸሊስ ነኩን። ኒን ኽር ኣን እወ ኣኸት ሐበረኩ። እን ሸሊስ ነናን እርኡሩመ ሸሊስ ወምራኹን ምል ይሮማ መን ኣዳም እሪኹመ ሸሊስ ኹለ ያኹንካ ኒን ኮዶ ተእውነ ኣኽረት ሐበረኩ። ሸሊሰ እንተ ኣኽሮ ኣኽግሪ ወሪ ኮዶ ጨሪተ እንተ ኣኽሮ ኣኽግሪ እንዲመክ እን ናርዲ ይሸሸውሰ ፈረው ግነየን። ውረድ ኣዳሚን ድኹራ እና ባሕርሊ ትዎም በው ዓሲሰና። ኺር መርኪስኑ፣ ኺር ተክለምኑ፣ ኺር ገብገበ ፈርኑ፣ ኺር ልሺርኑ፣ ላዶንትካ ኺር ልስኩርኑ፣ መንደርት ነኩን። ንኣዳምር እደብ ኒሰናኽነ ዲን ግን። እንሰበትድ ኣን ገሪው ኣከኩን። ኣውዲ ጂንግስታኹን የኡናርሳ ሐበረኩ። ይብትር ውራን ኣኸት የኡናርሳ ሐበረኩ። የኣካን ኣዊል ኣኸት ኣዊል መንደርታኹን የኡናርሳ ሐበረኩ። ደኣም እን ይት ኣን እሳኹ። ኣን ጀረባኹ ዲ እሪው ክለብራናኽ ደኣከን የኡናር ሻርተኩ። ኒት ድሚ ኣለ ግን። ኣኒን ግን ያኽሲ ንእሪውር የወ እንትኒን ክን የነንለ እንሲን እን ኣውናር ዩኽ ሰበተኩ። ሽጉር ገን እንሲን ተኣከን ሰበተኩ። እምቦንትክ ኣን ክንሱረ ግን የን እማ እን ኣን ክንሰው። ኣኸ ኣዳመክ ኣኽጊ እን ኣን ክንሰው የወ እንቲ ክንሱረ ይናኽ ግን የነንለ እን ክንሱረ የኣክና ሽኻርተኩር ኮዶ ጀረብ ደኹ ኣኸት ኽር ሐበረኩ። ኣንኽር ኒ ጀመረኩን ናውር ኮዶ እን ክንሱረ የኣክንስ ከለብረነኩ። ኣን ኮዶ ክንቱረ ኣከን፣ ተምሃራይ ኣከን፣ ምህር ሰኽር ኣከን። እን ይትምህር ዳኽ የወ እንቲ ኣን ምህር ድየከ ግን ዮ ከለብሮ ለደንቢ ኣን እን ኣካን ይኽሱ ኣሌለየኩን፣ ኣው ናር ይኽሱ ኣሌለየኩን። ደኣም ኣዳም ዲመ ክንሱራ፣ ወርኮዶ ዲመ ክንሱራ ኣኸ መንደር ተራ። ኔን ቀየር ሰኽ ወክት እንዲል ግን፣ እንቲ ምህር ስሩኽር፣ ምህር ድሩኽር ግን ግራ፣ ዲመ ክኒሰናኽረ መንደር ተላኒ። እን መንደር ተላ ይሲሳ ኹረን ግን፣ ኩን እንሲን እንትኒ ምህር ድር ግራ ኩል ፍሮሰና፣ ድኳን ልቱረን ቦንትክ ክንሱራ ኣላ። ኩብትር ግን ክንሱረ ግራ፣ ድኳን ልፈርዱን ሲክ እንተ ዓሚለ ግን፣ እን ኣውናርኮ ቀየር ሰኽ። እንቲ ኣን ግን መምህር፣ ወርኮዶ ኣን ግን ተምሃራይ ይርር ግራኽሲ፣ ከደን ፍሮሰና፣ ሻርዕሊ፣ ወርኮዶ ጊሪል ፈርዶ፣ የወ፣ የወ፣ ኣነዋ ያጉን ይረአን፣ ዋሳኽ ሻኽላ ውረድ፣ እንቲ ኒን ያኹ ከላን ሲን። ድኳን ልክ ሰላድ ከፈልተ ቱሮሰና፣ እን ድኳን ኣደራ፣ እንቲ ዓሚሊ ሰነ ግን ናራኹ ከንግራ፣ ላኽ ክንሱሪ ሰና፣ ወረ ላኽ ክንቱሪ ኣረራ ላካ። ንሰበትድ፣ እን ኣውናርኮ ወክት እንዲል ቀየር ሰንበኩ። Shifting identity ይስተኩኒን ናን ቀየር ሰና። ቀየር ሰና ውረን ግን፣ ኒ ወክት ዲ ኒ ኣካን ዲር ሰና፣ እንቲ ገሪው ኣኽረት ቋል ይሰኩ። በጋ ኣን ገሪው ኣውናር ሻኹን፣ ነኣውናርኔን ላድላዶንትክ ላትወቕ፣ ላድላዶንትካ ላትወላ፣ እምቦንትክ ኣውን ግን ላትወላ፣ እምቦንትክ ኣን ክንሱረ ግን የን፣ እማ ኣኻ ኣካን ልክ ፈሬክ፣ እን ክንቱት ኣገው ስኽር ክንስያ ጀረበን፣ ነን ኺርኺር ጣዕም በኩ። እን ኣን ክንሱረ የኣክን ኣካን ልትፈሮ፣ ክንሱረ ኣኽያ ጀረበን፣ መምሪ ኣኽያ ጀረበን፣ ኒን ፈረላኒ። ውረትኸ እን እሪው እን አና ምህርዴ ጀረበው የዋ ይኖ ከለብረው ላኽኒኒ። ኒሰነኽር ላኹ ምቃቃ ወሲ ከደንባሮ ሱቅ ልፈሮ አን ምቃቃ ግንየን እንከው ግኒተን ቦኽካየ ግናው የነኽሉ። ኒውክ ኒሰነግን ላኹ ክንቱረ ኮዶ ላኹ ምህርሳኹ ፈዶ ጥራዝ ኒኽሱ ምኽሮ አካን ሺበ ኮለልያን እማ ምህርሳኹ ውረን አኸት እርአውድ እርገውዲ ጃብር አን ምህርሳኽር ግን አን ክንቱረ ግንየን ኒንኽር ሸመል ሰንባኹ ሰነ ቋልስትረ ገረስቶ። ውረ የዮ ግን እን አውናሪና ኳዲታ ጀረብደ አካንዲ ጀረብደ ወክዲ እንከው ኒ አውረው እንትና ደንብረውዲ ግን ውሪነኒ ወው ግንግራ እንቲ ኩላውት አኒን ዲሮ ክፊኹስ አወጅሮ እንከው ኒሰነ ከለብርዶ ከገረሰላኒ። ኒን አኾ ደንቢ አን የኩናን አን ገሪው ግን እንትኽር ገሪው ግን I own many values የገረሰኩን አን አዊልር አውድኽር ጋበት ግን የትገሪው እሳኹለ። ንሰበትድ አወ አካን ልግን አወ የቆብዕ ግን የትሽኻርዳኹ ንዮክስ ሰነድን የአካን ሰነድ ግን ህምቦትክ ኳረ እሰ ዋኑንሲክ ቆብዕ ሰፈረን የዋ ኒን ላኹ አንቀራኹ ከሻኽላኒ። ስወ እሱንሲክ ደአም እንኳር ወክት ልስራ ቆብዕ ስስረን ነፍዓለካኒ እሪኹሲ ተንበኩካ። ናን ከዶ ግናይ እና አን ገሪው ግን ያኹት ግናይ የግን እንትኽር ኒሰነ ሐሰቢ። አን አን ግን ኒንኻ ይሹትልካየ ተንሱ ይሹትልካየ ሐሰቡ አን አን ግን ይሹት አርኹን ክብ ሴመ ቋላኹን ይሹት ላጥ ሴመ ቋላኹን አኽጊ አን ይሹት አርኹን አን አን ግን ደምና አን አን ግን ያኹ እን እሪውሊ የወ እንቲ ግን ይስትሮ እሪው ከስትሮ ልምበኩሉ። ህምቡንትክ አን አን ግን ዩንሲክ ይሻነ ጃብሊ አን ኩዳን ግን የግረሰኩን። ይሻኒት እንቲ ይሻነ ግን የግረሰኩን። ይሻነ ነበክሊ። ብሊነር ኮዶ እዳንድኖ ናትክ ይን ሻን ግን ይነግረስነኩን። እንሻን ናርኒናን እንኩኽርድክ ወነዲት ለልኳርሳ ኾሰን አኽጊ እኺር ኺር ተክለብ ናኽር ግን ይኒሰነ ግን። ወንድናር ካይ አኽላኒ እንሻን ግን ይነሲሳኹ ተክለብና ዋነን ኽር ግን። አን እኽር ግን የገረሰኩን የቁርድ ዋኑ። በጋ አን አን ግን፣ አን ዳን ግን፣ አን እኽር ግን፣ አን ራን ግን፣ አን ጨረ ግን፣ አን ክንሱረ ግን፣ አን ድጌኹረ ግን፣ አን ቅሬንኹረ ግን፣ አን ህረቡረ ግን፣ አን ብሊነ ግን፣ አን መጋርሕኹረ ግን፣ አን ከረንኹረ ግን፣ ናውክ ናውሪና አኽሮ እን እሪው እና አን ኒን ግን ያኽሲ የወ ኒን እንቲ ግን፣ የወ ኒን እንቲ ግን፣ የወ ኒን እንቲ ግን የነንለ እንሲን መናበረት ስዳወኩር ኮዶ ታሚተኩር እንጂንጋኽር ግርም ፈሮ። ግንግራ አናን ፈሮ ካንቲጋኽ ራከን ፈሮ አን ራንግየን ብንጉይተኩን። እን አው ናሪኹሲ እር ደርብስ ክሰኩን ልንኩኹን። አን ኮዶ እኽር ግን የን ፈሮ እኽር አኽገዋኑ ኒንኽር ብንጉይት ነግን። አን ኮዶ ዳንክመጊ አን ዳን ግን የን የዋ ዳናር እን ተክሊብ ኹሲ አኽረ ገረሰኩ ዳም ስኺኹ አከገን ኮዶ ኒንኽር ፈረላኒ። አን ክንሱረ ግን የን ክንሱት ወንበና ካንሊ የዋ ኒንኽር ቁትራህቡን። አን ጨረ ግን የን ኮዶ ይጨረ ካንሊ ኮዶ ይጨርሲ የዋ እንቲ ይነ ጨረ ግን ይድኖ ለምበኩሎ። ይነ ጨረ አኽለ የነንከ እነ አው ናርኩኽ እነ እንቲ አን ጨረ ግን ይነ ፈረገት ቋል ደምኩሮ። ላከ ካንልክ እምበኮዶ አን ገብረ ግን ይተገረሰኩ። እና እንትክ ይግጀው ካያኽጊ አን ገብረ ግን ይተገረሰኩ። ገብረ ኩሲሳ ኹረን ግን ወላ ኮነ በክል ዋንቲ እንቲ ጂንጌ ኹርን ገግራኽ አክረን፣ እምንዳ ኹርን ገግራኽ አክረን፣ እማ ኩቱ ዋስታኹ ካከን፣ ገብሪትና ዋስታኹ ካከን፣ አን ገብረ ግን ይተገረሰኩ። እንከው ኩላውሸን ገብሊ ሱቅሰናኹ ማካ ሺሽዳናኹ ከ እሪኹ ጉንዳ፣ አን ገብረ ግን ኽር ይተገረሰኩ ላዶን ክሱሰና እሪረ መንደርት ናኽር። በገ የዋ አን ገብረ ግን ናው የርሳን ያን ሺርኹን ማለት ግን። ደም ላላ አን ገብረ አኽሊ አን ኽር ንድ ንዲስ እንሸው ሰኩን ኩዲ። ይረን ደም ትከፈር ደገረሰኩ። ይግጅኹን ገሪው ይኣክና ላዶን ኺር ኺር ተዓምበኩ። እን እሪኹ። ኺር ኺር ንተዓምበኳ ጅረብደ አካንሊ፣ እን የውናርሲ ጅረብደ አካንሊ ነፍስቱን ሲክሉ ግን። መሓሚት ብና፣ ገጋዒና፣ ዋርዲትና እንተረኩ። እን አውናርኩኽሲ ጅረብደ አካንሊ፣ ጅረብደ ከውዲድ ነፍስ ተግረንዱ። ላዶን ትካ፣ አውቲ አኽረት ድደኩካ። እንተ አውና አኽረት ውርኮዶ አውዲ ጋብረት ድደኩካ ላዶን ትክ። ኒን ውረን ግን፣ እነ ገሪው አውናርኩልድ፣ አዊስ ነፍስ ትረት ድደኩካ ላዶን ትክ። እምቡን ትክ አዳም ገብረ ከለብረንካ፣ ገብረ እንቲ፣ ኒኾርስ ቋል ደርግራኹ ከለብረንካ፣ አው ሀብረ ስኩር ደትሉ እርምብስ ተኩካ ላዶን ትክ። ኒድጌ ስመ ተርሲቶ፣ ኒኽርስ ከውድ መተርሲቶ፣ ኒገነስ ከውድ መተርሲቶ፣ ብሊነል ክንትስቴኽ አዳም ብሊን ጋባኽ ቋል ደውሰና፣ እናውክ ረደይ ነሪ፣ ውረን ግን እንተ አው ኮኽራ ይነሊ፣ ማነ ይነክለ ወክት ልርጎ። አው ድጌርኹ ግን ትግኝ ይነኽ ነወክት ኒል። በጋ እን አካን ይን ኒል እንትናኽሰ እሌለ ይኖሰና፣ እምቡንትክ አን ግላስ ርኹ ግን የንከላኽ ውርቆዶ አን ድጊርኹ ግን የንካ ውርቅ ኮዲርኹ ግን የንካ እንከው ኒል መንደር ተውልድ ውርክ ዋንዳ ውርን ተርራኽ ውር ገለመ ዋኒነ ዲን ጅንስቲ ቶልስ ይዛውራኽ ግን። እውናር ሌንገር ትክላት እንሸዋኽ ዋኒሮ ከገረሶክ። ላኹ እምቡንትክ እንቲ ብሊንት ጋብርኤሉ ላኹ ሽሊስ ዋንሰነከኻ ኒናድ ብሊና አኽለ ሄረኩመ ደገግ ብሊነውልድ እረእካን ልጀረብረክ ውሪ ከረን ከተሚል ውሪ ከዶ ሺሺድሮ ቤጁክ ብረማንሸ ውሪ ከዶ አተክሌስ ውሪ በረኸስ ጀረብረክ ውረ የዮግናን አነት እንደዋያው እን እውናርኩኽ አው ዐደድ እሪውዲ እንሸው ሳኹን እሌለይቶ አዳም ገብረዲ ሰልፍ ውሪ ድጌሲ ውሪ ጋብድ እንሸወገንካ ላዶንትክ እንተ እውን አኽረት ድደኩካ ውረን ግን እን አዳም እንቲ እግራኽ ላኽሮሉ ግን ድደኩካ ግራ እንቲ ክሹት እርምብራኽ ላኒ አው አብረስ ኩርደት እርምብራኽ። ንሰበት አን እውን ግን ካይ አኽሊ አን እውን አኽሊ ይረርኽር ብሔሪ ግን ህምቡንትክ አና ይፊኹት ልቋልደን እንትንገ ላኹክ እንተ ፊኹት ሊትነገረ ሰነክ አን ቃየንተ አኽሊ አን ቃነየንተ አኽር አኽሊ ጎሊተንተ አኽሊ ደም ቃነየው ስንከለኩን አን ሽልያ አኽሊ አን ደሽክልያ አኽሊ አን አምሓራ አኽሊ አን እንግሊዝ አኽሊ ደም ጋብ ሽሊ ጋበኩን ጋብ ደሽክሊ ጋበኩን ጋብ አምሓር ጋበኩን ጋብ እንግሊዝ ጋበኩን ጋብ ሽዌደን ጋበኩን ደም አን የኩን ወለ ኔስ ጋቢን ግራ አናት አኽሊኒ የኩን አን ሽልያ አኽሊ አን ደሽክልያ አኽሊ አን አምሓራ አኽሊ አን እንግሊዝ አኽሊ የዋ ይነኮላ ዶንትክ ሽልብሊን ይናግር ወርጎኽ ሽልብሊን ይኒድ አካኳ ንኻ ሽልያ ግን እንቲ ውራን ግን ይዳሉ ሽልያ ግን ደም ብሊና ነበክል መንደር ስንጋ ኻነዲ ሽልብሊን ይነሽግና ኩሉ ዳም አዲተ እውናርኒኽ ውሪ ብሊና ውሪ ሽልያ ካያጊ ነብነበካር አኽሮ ገረሰክ ነብነበካ ውረን ግን እንጋብሲ እርው እርዋ አዳ ኩሎም አከን መ ዩ ግን ያኹ አከን አን ሽልያ ኽር ግን ብሊና ኽር ግን ደሽክልያ ኽር ግን ብሊና ኽር ግን ያኹ አከን እመ ኒሰነድ ኒሰነድ ርስትረ ጀረባ አከን ኮዶ የዋ ኒንግር ፈረጋ ኋላኒ ላት ፈረኹ ደም ላድላዶንትክ እንከው እንጨጋም እንተረን እዌል ጨቀረቱ ለእርምብሰኩካ ኔድ ገሪው ጋቢ ነገረስናኩን ደም ናን ስኔን አክትራ ፖለቲካል ውድብ አደር አኽሊ ውሪ ኮዶ ውድብ መርሓይ አኽሊ እናን አኽጋኽ ስድወኩን ኩን እናን እን ኤርትሪ ሲያሰትሊ አነ ወካን ዋኔት ቋሪሰኩን አን ውድብ አደር አኽሊ ደም ጀረብደት ኮዶ ደለይደኩን እንደለይድነዲ እን አክነዲ ኒትኒቱግን ደለይድነኻ እንወራሲ ንሰነግን ኢነግን አክነኻ ኤዋ ኒንግር ይኹግን ይሮ ለመለሚቶ ደለምነግን ህምቡንትክ ናን እና ብሊን ጋበው አኽድ ነገረ ሰነክ አን ብሊን ጋበኩን ደም ብሊና አኽሊ ዮ ላዶን ፓልቶክ እንደወ የጋባ ኸዋስኹን አዳም ላኹ እንኒድ እውናርኒኽሲ ንኒድ ክብሲረ ጀረባኽ ኒት ቋላ ኾነ ዲን አንኸ አዳም አዲ ኳንቶ ላላ እንቲ ቀስብት ብሊና አኺ ውሪ ኮዶ እንቲ ቀስብት ሽሊ አኺ ውሪ እንቲ ቀስብት ደሽክሊ አኺ ያኹሉ አኽላኒ አን ኒንግን ያኹሲ እን አዳም የወ ኒንግን ይኖልም በኩ ነግራ እንቲ ኒን አኽላ ውሪ እንቲ ኒንግን ይነመ ቀሰብናን አዳም ትል ኒሰራን አኽጋኽስ ኡና ትከፋኽላኒ እን አዳምቲ ኒሰራናስ ኡረንሉ ኒድ ኳራኽስ ኡረንሉ ላት መንደር ተገረስረክ እምቡንትክ ናን ብሊነ ላርም በቲ ነናን ነናን ድግም ባር ንፈርነሊ ንኻ ውረን ግን ይንግናቲ ተዋንትኖ አዳምቲ ኒጀመረ ሽም ንኡሉ ሰንረኩን እን አን ኒለገዳኹሊ እምቡንትክ አናን ግናይ ዋኑ ደንብርግ ሚሮትል ፈሮሰና መኺሮ ግራ ዕላማ ኹራ ይሰንገኩን ኒሰነ ግን ዕላማ ኹራ ይሰንገኩን ኒሰነ ክንቲኹን ይሻን ይቕሰውልን እንደ ወይ ነታሪታ እውቆ ኹራ ኸጥቋል ይሰው ደንብርንገ ጀመርደው ኒላውድ ሰመተር ስራካ በህሊን ዋንትኖ ግን ሰመተር ሰ ዕላማ ኹራ ውሂር የናኩካ እንሲን ኸክንትረብ እንከኤኒ አን እነ ዕላማ ኹራ የውልድማ ኸይረኩ እንሲን ኮዶ እሪ ኹሪ ይዲ ለገደው ኮዶ አብደማቲ የናኮዶ በጋ አና ለገደውሊ አብደማት ኹራ ያኽሲ ሃያ አብደማት ኹራ የውልድ ደንበር ኳራ ንኽር ፈርሃው አንኸር ዕላማ ኹራ የነን ለፈረር በኹን ውረድ ስሙ ይነው ግነን እንሱም ሽንግስታ ኳ ያኽጊ እንሱም ይኽስ ከው ሽንግስታ ናኽስ ሽንጋን ኮን ይላው ነየትረው ዋኺተ ላኽር እንቲ ኺርኺስ ኩጃመረ ሽንግሮንሲ እሪኽ ኮዶ ይዲ ለገዳኽ መኮዶ ኺርኺስ እኒ ሽንግን ሰና ኹረን ግን ሃያ ዕላማ ኹራ የንለ አን ኮዶ ሃያ ሳንሲልያ ኹራ ይሰማኩን ኮዶ ሳንሲልያ ኹራ ዋንቴኒ ነዲን እሪው ከለስ ናቅሴ ገረሰኩን እና ነሱ ነኽር ስሙ ይነው ግን እውናሪ ነው ላኹ ግን በጋ አናን አን ዕላማ ኹራ የደንቢ እን እሪኽሱ ኮዶ እኒ ሲሙ ሽናንሉ ነኽር እንላት ፈሰውልድ ግን አን ዕላማ ኹራ የደንቢ አብደማት ኹራ አኽገት እን አብደማት የጀመረው ሰና አኽገት ውሪ ሳንሲልያ ኹራ የጀመረው ሰና አኽገት ውሪ ኮዶ እሪው ጀመራታት ገሪሁም በውልድ አኸት ናቅስረክ ማለት ግን ደም እን ጀመራታት እሪው ሻው ውሪ ኩገነስከው ውሪ ኩሓልቲከው ውሪ ኩታኽሪከው ውሪ ዋር አኽድነ ገረሰነኩማ ናው ኮዶ እንሸወካ የዮ ግን ቡንትክ አወየ ሱም ሽንስተን አወየ ብትርት ሽንስተን እን አኒት ጀመራ ኹዲ እን አኒት ፈርሓ ኹዲ እንከው እሪው ኮዶ ኒት ሽገና ኹዲ ለ ማ መእሪኹ አኒት ነየታ ኹዲ አኒት ምና ኹዲ ኒ ለመለም ያ ኹዲ ሰረና አከን ግን ይትፈርሐ ዳኹለ በጋ ሌንገ ወራትት ግን ኒን ረሰኹ እምን ዮኽ ግን ዮ አኒት ጀመራ ኹዋነን ኒን ይሰረነ ግን ኒን የውናር ግን ከዶ አንተከውየ ሉኽር፣ ዳበልድየ ሉኽር፣ ጀረባኹር፣ ለመለመኹር አከን ኒንግር ከዶ እንሰረና ጣፍሕ ይኹግን ማለት ግን። ንሓንጎል ዋንትነካ ያኽለ፣ እምነካ ያኽላኒ። ከደም ነኽርን በኩ አምብሊነ ግን የደንቢ፣ ብሊና ኸትኻ እምንድክ አኾ ደንቢ፣ ለመለም የኽር አኾ ደንቢ፣ ኒን የሰረና ግን፣ ወለ ብሊና አኽግረ፣ ወለ ለመለም ይግር፣ ብሊና አክነስ ባርዶ እሪኹ አኽቶ ጀርባ ግራ አኽረን ኩኽግን ኒን። ክሱሰና ና ሪረ መንደር ተውና፣ በረ መንደር ተውናን፣ አውዶኽ ግን ይረን ሎም ቅሬን ናዋልደ ኒል እንትናኹሲ ይናኹግን የኒ ሉ ሰልፍድ ናው ኒል መንደር ተናኹስ ግን ናው የና። ኒ ውረድ ና ሓንጎል እላኒ። እነ ሌንገኔስ ባን ወር ባረን አን አከሊ። እነ ሌንገኔን ድምየሎም ግን። አወየ ሰረን ግን አን አካኹ። ይትነየዳኹ። እነ አን እስየል ጀረባኹ። አን እምናኹ። አዊን ግን። ሰልፍ እምንድ ዮኽግንዮ አኒድ ጀመራኹ። ይሱን፣ ይኽርስኮሱን፣ ይገነስኮሱን፣ ይተኒከሱን፣ ይክድመት፣ ይድገ፣ ይወረባ፣ ይማስ፣ እነ ኔን ኒድ ጀመራኹ፣ ኔን ዮኽግን። ያኹ፣ ኒን ግን ናን እን ሰረና ጣፌ፣ ውርክድ አውናር ጣፌ። ሊንገር፣ ተከውየ ሉኽር፣ ዳበርድየ ሉኽር፣ ጀረባኹ አከን። ናን ይን ገሪ ወክትሊ፣ ብሊነ ጋብዳ አደዲሲ ከደምነኩን፣ ይናኹግን ይነኩን፣ ብሊነ አርሲ ሻኹነ ጀረብነኩን፣ ይነቁል ደክሱነ ገረብነኩን፣ ግምደም በርሊ፣ ናው ከዶ ይናኹግን ይነኩን። ባህሊ ስተኳዲታ፣ ናውክ ሼር ሰናኹግን፣ ናውክ ላኹ ይናኹግን የናኹ ጉራ፣ ላው ጨረሞ፣ ባህሊ ላኹሲ ይናኹግን የው አኽላኒ። ናውክ ዩስክናን፣ ወቅቱ ክራኽ ድነ ገሪ ወዳም ከው ገሪ ግሩፕ ላው፣ ኒን ይናኹግን የናኹ አከን፣ የዋ፣ ነኒን ተከውስሮም በኽሉግን። ላኪን ኔስ ባርነን፣ ወርብነን፣ ብነኻ ኩል ግዲ ኩማ ሓገድ ይሳኸር ገረሰክ፣ እንትን ይለገዳ ኩል ጣኸር ገረሰክ፣ ውሪ ባርደን፣ እንቲ እሪኹ አክረብ። ኔስ ብጊን ባርጊንግር ለመለም የኩን፣ ይቁርሊ ደክሱያኽር ሸንስተኩን። አከ ገንጋ አን አኽሊ፣ እረ አዳም አከኩን፣ ይጂንጊው እሪው አከነው፣ ማቅሬሕ እሪው ድኹል ትዋኩን። ይኮልት ፋኩን ወሪ ከዶ ይከውስ ደለይ ደሊሎም። እንሲን እረ አዳም አክረው። ማና ብሊነል አዳም ላኹ ድደን። ደለይ ድግኒ ልከው ለንገተ መረሰን ስኩኑ ልሰንገና ኩይስተው። ከላስ ለንገተ መረሰን ደንቢ ነን ኪር ሰና ኢንተርኔት ዲ ሞባይላት ዲ ተለፎናት ዲ ኩምራ ሰነ ሰንገላ ገድም ሌንገ ሊኽ ሴኾር ይኸ መርጃብ አኽረ ገረሰክ። ወለ ሊኸ መርጃብ እንኩረን ጃብ አመር አኽረ ገረሰክ። አዳም ፈሮ ደሀይ እሰጊ፣ ደሀይ እሰገግና፣ ደሀይ እሰጊ ለንገተ መረሰን ከላት ኒን ሱኪኒ ኩሉ ያነኩ። እንተረንጋ፣ ዳሕነ ግን፣ ዳሕነ እንትኒ። እንተረጋንጋ፣ ሱከነ ኩሉማ፣ ኒሽጓ ኳነን፣ ኒት ካንደነ። እንሱክና፣ ነት ግናና፣ ክሩኽ ኢና ኩሉ። ክርጊ ዋኒ ለገረሰክ ዳም፣ እን ከብተ ህምበው መንደርትና አከነን፣ ኒት ኒአካን ውድኖ ልምበ ኩሉ። ናላውት ኮነ ኩሉማ፣ ከላት ኒን ኮነ ኩሉ ዩንስ ናላውት ባረ፣ ኒን ክሩኽ ያና ኩሉማ፣ ሱኪኔ ከና፣ እርወራት ልካ አከነው። ለግን ኩልዋል ዋልዳይታ ወዋረብ ኩዕዳል ግናይ። በሐር ቁመታን ሰገሮ፣ ንርሕለት ክዋን ትነሰንከሎ፣ ሲራኹም ባኽተኸቶኽ ኩተርሆኽ ኤርትራ፣ ሐምረብ ሱጊን ኩሰሙይ ተርዕሮ ኩፍራ። ኩከርስ ለተዋሶ፣ ኩሕቆፍ ለገዳው፣ ኩዶስ ኻሻሚቶ፣ ሻከቲ ወረዳው፣ ኤርትርያ፣ ኩልሻም ደብሳው፣ ሰፋለል ተብሽሽዳው፣ ኤርትርያ፣ ኩልሻም ደብሳው፣ ሰፋለል ተብሽሽዳው፣ ኤርትርያ ሉላ፣ ሐመልማል ግርማ ኮኽናዕስሌ፣ አወጥቋሊ፣ ኤርትርያ ሉላ፣ ሐመልማል ግርማ ኮኽናዕስሌ፣ አወጥቋሊ። የበለዲ ለምለማ ሻማት እምበኩሌ፣ እምበኩሌ ፈለጋ ገና ኸለማ፣ ትልማ ኸለማ፣ ወንቲ ግረይ ብርክስና ይግራ፣ ከሱራ ይብራ። ትለገን ኩልዋል፣ ዋልዳይ ተውዋረብ ዕዳል፣ ግናይ በህር ኩመታን ሰገሮ፣ ኒርሕለት ክዋን ትነሰንከሎ፣ ሲረኹም በኽተኸቶ ኩተርሆኽ ኤርትራ፣ ሐምረብ ሱጊን ኩሰሙይ ትርሮ ኩፍራ። ኩከርስ ለተዋሶ፣ ኩሕቆፍ ለገዳው፣ ኩዶስን ኸሻሚቶ፣ ሻከቲ ወረዳ፣ ኤርትርያ፣ ኩልሻም ደብሳው፣ ሰፋለል ተብሽሽዳው፣ ኤርትርያ፣ ኩልሻም ደብሳው፣ ሰፋለል ተብሽሽዳው፣ ኤርትርያ ሉላ፣ ሐመልማል ግርማ ኮኽናዕስሌ፣ አወጥቋሊ፣ ኤርትርያ ሉላ፣ ሐመልማል ግርማ ኮኽናዕስሌ፣ አወጥቋሊ። ወድብለኸ ባሕር ዓኽሻነጋ፣ ዋዕራይ ተሃበለል ሰጋ፣ ለባልሁም ብራኩል ወረባ፣ ኩሻም በኩን ሻምበለጋ። ወድብለኸ ባሕር ዓኽሻነጋ፣ ዋዕራይ ተሃበለል ሰጋ፣ ለባልሁም ብራኩል ወረባ፣ ኩሻም በኩን ሻምበለጋ። ጋብዲ ዐዋዲዲ ላገቢለት ተዋንትነት ትከር መሱና አኸውድ እንኩር ስሮኽር ዳበርዶኽር ግምደን በርልካርዶኽር ራድዮ ብሊነ ጀህራይ ንርትልት ጀረብ ሰውስክ እሲቶግን። ራድዮ ረር መንዛ። ናውግ ደለይ ድነሰና 1962ታትል እርጋኽ ወክትሊ አፍሪቀር በለዳ ጅብና ልድ ልለፉን እርግናኽ ወክት አኾ ጊኽ አፍሪቅዮኽሊ ገርክብ ቋልስታ ኹሉ ወክት እርግን። ይነ በለደ ኤርትራኽር ጅብና ልድ ልለፍሮ ንር ባንዴረ ተከልቶ ጨበርዱ ንር ምራድ ንር ፍሪርዲ ገፍር ጮጨይሶ ጭልም ሊያኽታስክ ዋለይስቲ። እነ ወክትኒስ ናዓልት ቋለውዲ ናዓንቆድ ዋሰውድኻ ሻሪዕ ሺበ ፊኔክ አሴራርስ ነዲ ቅሬናት ልጅልዊኔክ ይገነይ ነዲ ትልት ጠውይኒ። እነ ጭልግልግ ወክትኒል ግንኻ ንጉስ ኃይለ ሥላሴ ግረ ባቅየሮ በልንስኻ ማልድ ምሉ አሪውስኻ ኩ ኤርትረ ጅቢሮ ሸሐጉኒ እንታ። ከደኑ ቅሬናት አከነንኽር ንጉስ ኃይለ ሥላሴር ስምጥ ልደዊኖ ኤርትረ ቁርድ ወንቀረስ ጨማም እንቋ ኡነት ናባኽሲ ጨልመት ድኖ ኹሉ። አኽነዲንጋ ኤርትረ ቆምያት ናናይ ስእብስ ድኖ መንተል ስነ ባንዴረቲት ኸወንተስ ድኖ ስላሕ ጉድነ ለመለምነኻ አረባኽት እርግሎሎ። አኽነዲንጋ ክንቱት ኸና ክንይት ባርኖ ሸቃሎ ኸና ዕዳት ማልኖ መርዓውቲ ድስ እርጉግዲ አብሉረ አብስግ ጋኸ ፍሪርኖኽ። ሊንገር ወንተርና ረረግናኹና ሽጉድ ናሬሕዲት ልኳ ባንዴረቲ ስመት ለይድኖ ደለምኖኽ። ነህጃምኒን ኒትከር ደርብት ጉርጉርሶ ሸፍሸፍ ስሮኽር እንድብ ስሮኽር ናትከ ምኹራኬት አልብዲስኖ ንኪስ ተርስኔ ነህጃምኒል ዶር ብሔር እርገውልድሎም በላይን ልድላኹድ ስቴኽ ኦል ወንቀረስ ሱክስኖኩም ግን። ይነ ንኪር ጋሻይ ኃይለአብ ዐንዱ ግን ኒስታኽ ኒክኒዲ አሪው ትኬው በኸታት ዲት ሸሊሶ ኤርትሬር ባንዴረቲር መታን ለመለም የውልድ ላኾኾ ጀፈት ሐሪርዲ ክቢሖ ካንሊ መድምኹርነት ገሪኽ ገርዲ ሳኹግን። ኃይለአብ ዐንዱ ንጉስ ኃይለ ሥላሴር ትከር ዕርዲራ አኽረሪ አዲስ አበበትል ስቱርትዎ ሰውረት ንሸቕሲ ካስስኒል አኽን ርክደምሲ ሳፊት ከደምር ገውልድር ለአኹግን። ስቱር ክደምሲ ተመምዶ ዴሽ ልወንተረ ደንበ አከንግር ኒሐጠር ድፈራሰት ዲደለይዶ ሜርሐት ዕል ገምነዲን አካናት ቋልስተውሊ ፍሪርሶኽ። 1962 አሜሲ ጀፈት ሐሪር ዶኽ ክብያሕ እግሎትል ወርከዶ ሊንገር ጉባኤትል ንአርቤ ድላኽ ሰውረቱ ነበክ ሽማግሌዲ ፍሪርሳኹርግን። ንተሉኻ እንእከጋራስ ቋላኽ ለንኪል ሀበው ባረውልድ ላኾርጎኽ። ኒከደመው ክደም ህጃምል እንድብ ስረሻው አኩንስክ ምልይነት ተመስግህምበው ድግም ልድላውግን። አኸነዲንጋ ራድዮ ብሊነ ጃህራይ ኃይለአብ ዐንዱድ እስሬኽ እዳነኽ ኦል ወንቀረስ ንኪትል እተርስሬ ሸኑረውት እንቁይል ሱክሰቲ። ሰልፍኻ ኃይለአብ ዐንዱድ ኒሰነኽር እንቆል ወንቀረስ ደለምደው ሙሴ ግርማይዲ ፋድጋ ርኤዲት ሸኑረውት ስንጉድ ሐመድኑ ንኪሲ እንቆል ወንቀረስ ሰልፍ በና ክማኒል ዶክስኖኩም። ግርማ፣ ሰላም ሙሴ። ማሻአላ፣ ሰላም ከያግን ኃይለአብ። ዋዲክ ከዶ ነሀብኔ አገርፊት ቋልነት ናንከ ከዶ ነቲ ናይ ነሽንጋነስ ሐሸም ድሮ ራድዮ ብሊነ ጃህራይዲ ጂንስቲቶ ገንተነት መረ ሐመድኑ፣ ኢንሻአላህ ጂንጋትክ ጂንስቲ ናንክ የኩም ማለት ነው። አንኸር ገሪኽ ዴክ አመስገንደኩም ሙሴ። በደሮኻ ሬድዮ ብሊነ ጃህራይ እና ኢና ወረቢ ልምዲዲ፣ ኢና ጋብዲ፣ ኢና ባህሊዲ፣ ኢና ታሪኽዲት ክብሲቶን ርእስራኽ ጅሁድድ ገሪኽ ዴክ አመስገንዲ ያለ ጀረበኩን። ናንገር ኮዶ ናውክ ላት አኽድኖ፣ ሌንገርክ ላት አኽድኖ፣ እንተ ጅሁድ ክብሲትኖ። እንትን ተርስ ዲነም ብደና ሕለንድ ገሪኽ ዲከ ዐውተ ተምኔተኩን እኩም፣ ወርሰርገል ተምኔተኩን እኩም። ኒደንቢ ዳም ሙሴ ኢተመክሮ ሰውረት ልኽር ክሱሳን ኸ እንኣን ለሀካኽ ጀብሀት ተመክሮት ኢሻን ግናቲ ዲ ኢቁርዲሲ ጂንግስትያ ነፍርሰት ኒስ ኡራኸር ሌኽር ኡድናኸር ሌኽር ገሪኽ ዲክ ሐመድ ደኩን እኩም አመስገን ደኩን እኩም ጃርትክ ሲንተት። ጃርትክ ሲንኩት ሀይላብ። አጀን ሀይላብ፣ ገድም ናን ሰልፍ ተርስክ ኒርጃ፣ የምክን ሀይላብ አንዱ አውንኒ ያኾን ከራ ሰልፍ ሰልፋይ ኒትዋንስነ ጀረብነኩን ሀይላብ፣ ጀፈትሊ ወዲ ተጋድሎ ሓርነት ኤርትራ ይስታኹሊ ተማሃራይ ተርስሬማ ኒደብርን ካደርሰና ከደምሩማ መሪሕነትሊ እርቤዝ ላኹል ሮማ ኒጃብ ናደው ፈርግ ኒርጃብ ሰልፍ ሰልፋይ ሀይላብ እስከ አውነ ግን ሀይላብ የምክን ነሌና ወለዶ ክምበውንኪ ወላ የምክን ናስን በጀኻ ወራኽድና ሀይላብ አንዱ ይስታኽሲ ገሪው ስንጠር አውሉ ገሪው ከቆደር ገውሉ ክንም በነኩማ ሰልፍ ሰልፋይ እስከ ኢንግሊዝን ሀይላብ አውነ ግን ሀይላብ አዊል ለገጥኩን ሀይላብ አዊል መርሱኩን ተከውድ የምክን መኒድሪ ላይ ትሲድና እንዊነት ራጅቢነ ጀህራይ ትሸኑ ረውናው ትክስና ረሃቢድ ነው ካነ ጀነሬሽን ነኝ ንግጅ ነው ነደጋ ጀነሬሽን ገሪዮ ረሃቢድ ነገር ሰባ አሁን ነዲን የምክን ናደ ሌለይ ስኒ ነው ሀይላብ እስከ ሌለይ ሲኒ ነው ንግን ሀይላብ። ገሪኽ ዲክ ሌላ ወረ አርእስትግና ገሪኽ ዲክ ወጀበኩር ጀረብ ደኩር ተከኩለ ውረድኻ እን ይዲ ምህርሰውዲ ይዲ ተጋደለውዲ ኒደንብ ኮደናን ስደትሊ ይዲ ከባቢትል መንደር ደውኻ አርእንኹለ ደለይ ደነኩለ የንተ ግና። ላኪን ምን ልእንትናኸስኮት ክምነንኪ ሬድዮ ብሊነ ጀህራይ ትሸኑረው ብጅኻነክ ይነስን ሽጎውዲ ይነቁርድ ግና ዕድሜሲ። እማ ኔዲ እሌለይ ስኒ የገሪኽ ዲክ ጀረብ ደኽ አኸዋስስ ተኩለ ማለት ውረድ እንጂና ኸር ናድን ይአክነት ናደ እሌለይ ስኒ ገሪኽ ዲክ ወጀበክ ተከኩለ ማለት። እማ አን ሀይላብ ዓንዲ ይስተኩን አኒ ልእኳርሰኳ ዶባዕቲ ይስተኽ ድገግናይ ግን ማለት አሸረዲ ሐጋዝዲ ግላስ ዲር ነበክል ግን እረርሰኽ ማለት ግን። መን ደንበኻ ትምህርቲ፣ ሰልፍ ትምህርቲ ዮኽሲ ካቶሊክ ቤት ትምህርቲ ሰሚናርዮ ይስተኹን ከረን ልሰኾ ተራኽራሲ ምህርስኹን። ኒደንበኻ ሊነር ደረጀስ እንሴከር ግዜትል አጼ ዳዊት ሰከንደሪ ስኩል ይስትእርጎኽ ኒሊ ሊነር ደረጀስ ተማምድኹን ማለት ግን ላኪን ሽከሌና ክፍሊት አዲስ አበባል ካምፓስሊ በእደ ማርያም ይስተኽ ወሪ ፕሪፓራቶሪ ስኩል ይስተኽ ፋካልቲ ኦፍ ኤዱኬሽን ልትውሳኽ ሽከሌናት ኒል ምህርሶኸ ዩኒቨርሲቲ ትውኹም ማለት ግን። ዩኒቨርሲቲ ትል እን ኩነታት እንዲል ለመትረን እንዲር ላኽደው ማለት ግን እን ኩነታት እንዲል ገሪኽ ዲክ እን ዩኒቨርሲቲ ትል እን ኩነታት ትምህርቲ ሮኽ ቅሱን እርግላ ውረትኻ እን ምንቅስቃስ ማሕበር ተምሃሮ ሮኽ ኒል እርጋው እን እርገ ምንቅስቃሳት ኢትዮጵያ ኢል እርገውሲ እን ስርዓት አንጻር ወጅሁ መርሑ ኸር እርጋኹ ኒአክነት መራሕትን እዩ ቃይስቱን እርገን እን ስርዓትድ ማለት ግን ወን ተምሃሮር ምንቅስቃስ ሰርኮ ገሪኽ ዲክ ተእሲር ብህር እርጎ ኩሉ ማለት ግን እምበለድክ ማለት ግን ሰራሕተኛታት ምንቅስቃስ ለአኽን ተምሃሮር ምንቅስቃስ ለአኽን ንሃገር ተማምድ ማለት ግን ሰራዊት ለአኽራሴክ ዶር እርጋ ኩሉ ማሕበር ግን ማሕበር ማለት ግን እማ ኢትዮጵያውያን ኒል እርገውኻ እንኩነታት ስቋሌኔክ ሺበርትክ እነ አሜታት ኔል ለመትረን እንዲር ላኽልት ለመትረን እንዲር ሰጀ ደርጊ እንትራሲክ ተምሃሮር ምንቅስቃስ ተነ ኢፌክቲቭ ለውጥ ሲ ነገረስ ተድይኖ ፊኔክ ስላሕድ ለመለም ይድነና ውድባት ቀደንሊ መስረቱን እርግነ ግዜ ግን ማለት ግን ማለት ወያኔ ኸር እንሴከ ግንር መስረት ስራሕ ማለት ግን ኦሮሞ ትሪ OLF እንሴከ ግንር መስረት ስራሕ ኮዶ ሕብረ ብሔራዊ ፓርቲ ይስትርጋ EPRP ደውር እንሴከ ግና መስረት ስራሕ ኔን እንኩም እንፍርዝን ፍርዝን የውግም ማለት ግን ገሪ ምንቅስቃሳት መስረት ሱኽ ማለት ግን እንስራሕ ስለብድረ እንሴከ ፌው ማለት ግን እመ ተማሃሮ እንሴከር ወክትሊ ሰውረት ኤርትሪኻ ሽከውሪ ከአመራ ስርዓትዲ ዋኺቶ ክቤኽ ደረጅ ልገእ ዮምበክ ማለት ግን ንሽከ መሻክል ዲክ ማለት ግን ነው። በገን ተማህሮ ኤርትሪን አከነንጋ ወሪ ሻዕብየትሊ ወሪ ጀብሀትሊ ፋነ ጊዜ ግን ንእርጋኽ ማለት ግን እን ኢትዮጵያውያን አከነ እነ አንጠቀሱ ግጀሰነ ግን ንእርጋኽ ማለት ግን በጋ እን ትምህርት ቀጸን ኩነታት ገሪኽ ዲክ ታሚታኽ ገለ ወክት እንዲል አንካ ለመትረን እንዲል ሴኾ ጀብሀት ልፊኹም ማለት። ጃርትክ ሴን ኩታይላ በጀና ናን እስከ ጀብሀት ልፍሩንሲ ኮል እንትሮ መፍርኹን ኩፍና አዋይን አውሰን አርጉኹን ኒዲሮማ አዲስ አበባ እንትሮ ፍርኹን መኮል ከፍር ሐቀፍረ ኒዲረ ፍርኹን ዋኽሬኸ ኒጃብኸ ጉረ يمكن منقسቃሳት እንሴከር ወክት ልርገውሊ يمكن ውረድ ዩኒቨርሲቲ ተደና ተማህሮር ምንቅስቃሳት ውረድ ትምህርት አዲስ አበባ ውስተን አርጉኹን እንቲ ነወክት ለመትረን እንቲ ሴኳ እንቲ ፍረ ወክት ለአራስ እርጎ ናኹን እስከ ናይ ዩኒቨርሲቲና። ማለት እንሴከር ጊዜትል እን ኤሪትሪ ሰውረሲ ቋልና ክስኮት ክምነና ማለት ለመትረን ዲ ላኽ ልተርዮ ገሪኽ ዲክ ቅሱን እርግለ ውረድ እንኩነታት ጀብሀት ዲ ጀብሀት ልትፈለይሶ ናሹር ውድባት መስረትሮ ሰዓር እርገው እትጃሃት ዲ ላዶንገ ቅታሊ ላዶንገ ህዱእ ኩነታት ፍጠርሰ ጊዜ ግን ንእርጋኽ ማለት ግን ነው። እን ከባቢ ከረኑኽሲ አድራኽስኮት ክምረንኻ ወክት እንዲል እን እረ አጥራፍ ሻዕብየቱ ማለት ግን ማለት ስድሕ ዒለር እትጃህ አኸን፣ ዓሊ እትጃህ አኸን ወንዖበሊን እትጃህ አኸን ናውክ እንከረንድን ከባቢቴትል ተንቀሳቀስ ድነገረሱ ንርግን ጊዜ እንዲል ማለት ግን በገ እን ጽልወ እርጋ ሁሉ ውድብ እንወክት እንዲል ከረንድን ከባቢቴትል እንጀብሀት እትጃህ ግን መይንር አክነን ንኣብነት ናን አዲስ አበባ ፈርግኑንሲ ፈርግን ዋንትኑ ከረን እርግነ ወክትሊ ይንዋስኑ እርግነ ጀብሀትት ካየ ግን ወለ ከተሚልት ፍሮ እንገጠራት ከረን ከባቢሉ ፈርደንግር እንተ አርተገረስ ፍዳኢን ከረኑ ግን ማለት እመ እንጂንገን ይውክ ጀብሀትት ግን ወረቀት አረር ደንግር ጀብሀትት ጂንግስ ታኽቡን እንተ አረር ዳኽ ከው አረር ደንግር በላይን ኢነ ወረቢ ቆር ግን እንተ አረር ዳኽ ማለት ግን ነው። ግን ጊዜ እንዲል ማለት ንድሓት ስኩርኖ እንውድብት ኸገሪው ነው እርግለና ነው። ላኪን ከወስኑን ስዋስኑ እርግንኹም ማለት ግን ነው። እንከወስኑ ዩን ዋስነውኻ ዑመር እዛዝ ረው፣ ተስፋይ ተኽሌ ረው፣ በኺት ሐሸሊት ረው፣ ናተከው ገድም አስማይ ኦቅቱሩ ስዋስኑ እርግንኹም ማለት ግን ነው። ላኪን ደምን አዲስ አበባ ፈርነ ደንቢ አዲስ አበባ እን ካምፓስሊ እንተማህሮ ርዓንቀይሊ ጀብሀቱ ኸቋልስታኽ ነገር እርግላ። ላኪን ሻዕብየትሉ ገሪኽ ዲ ተንቀሳቀሱ ንእርግንኹን ኢል ማለት ግን ነው። ንኣብነት ናን እንትቋልደን ወሪ first year ዋንትሩን ሲገነ ማለት seniors ኒል እርገው እጅኻነ ከበሲ ቁር ማለት ግን seniors ኒል እርገው እንተሪኔት dormitory ትል አኸይባታት ሰነፍ ማለት ግን አነቃቅሕ ደነከውሲ ኒው ከን ሌለና እዋን ኾካ እን ህዝባዊ ሓይልታት ሸነኽ progressive አኻት ውረድ እርኡንኽ እን ካምፓስ ሊ እን ተእሲር እን ዝምባሌሮ leftist ግን ማርክሲዝም እድርጋበው ማኦይዝም እድርጋበው ከው ግን እጅኻነክ ኒል እምበ ውረድ union ኒሰነ ግን ኒል ግን እትጃህ ንት ግን ደረኩ እርጋኽ ማለት ግን ነው። በገ እንቲ ማለት ኒት ከልቅር ዳርጋን 70s ልእርጋኽ ዝምባሌ ነወያኽጉም ማለት ግን ፈርዳ ክልክ ፈርዳ ማለት ግን ነው። በገ ኒኒ እርግነትኻ እንሻዕብየስኻ እነ እትጃህ ንት ስክሱኑ ለእርግንኽ ማለት ግን እንጀብሀስኻ ኒን እስላም ውድብ ግን conservative ውድብ ግን ህዝቢ የነኽሲ በተተነኽ አከ ግን ደረጃ liberation በረዱኽ ዲ ደረጃ nationalism ዲ ቃልስታኽ አኽለይኖ ግን ገድም ጂብደና ኩሉ ማለት ግን ነው። እማ ንሰነ እርጋኽ ናይ አክለት ብጅኻነክ እንሴካኽር ነእሜታት ነኤል ሰለፍ ስእርገው አዲስ አበባ ዩኒቨርሲቲ ትልወል ሃይለ ስላሴ ዩኒቨርሲቲ ስትእርጎ እንሴካ ሰለፍ ስእርገው ብጅኻነክ ሻዕብየት ልግናፉሉ እርግናኽ ማለት። ላኪን ደኩክ ጀብሀልፍ እርገው እርግኖኽ ማለት ግን ነው። በገን ሀዋሁ ነእሜታት ነኤል ንሰነ ግን ንእርጋኽ የገረሰኩ ማለት። አንኻ ጀብሀት ልይፍነ ኮዶ እንጽልወይኹ ጀብሀቱኽ ካየ እርጋኽ ናይ አክለት ግን። ጀነ ፍሩንሲ ከም ዋኽር ፍርኹና ሀይላ። ኒዲሮ ፈርድኹን መኮርንትሮ ኮርት ጀበት ፈርድኹን አውሰነ ደርብት ፈርድኹን። ሰልፍ ኒልድ ኮል እንትኹም ማለት ግን ኮል እንቶኻ ኮል ኽርገምኹን ከረንገር ሐቀፍኹን ኒት ደለይዶ ደንብኻ ጠብዓን አካናት ናብ ዕረር ሰነው ሰእርኹን ሎማንማ ማለት ንኣብነት አተቡስድ ንኣብነት ከረን ልድ ገምሩንሲ ይነ ደገጊር ከባቢ ትልግን እንቲ ገምራ ሕመድ ይስታኹ አካንሊ ኒልድኻ እንጪና አኽራስ ይቱረክ ማለት እንጪና እትጃህ ቱረን ወለ እኒል እርገው ልጃንስ ኽረርኡ ሎም እርጉኹን ዐሰበላታት ይስተው ግና። ላኪን ይዲ እርይ ላኹ ቁራ ማለት አክቹዋሊ ይዲ ምሀርስ እርጋኹ አኽላ፣ ይዲ ክላስ እርጋኹ አኽላ፣ ላኪን ከው እርይ ውድ የርኡ እርጋኹ ግን ፍሮ አኸድዌል ለርጉኽ ማለት ግን ነው። መነወር ወቅት አስመረ እንተርደን ኒደንብኻ ከረን እንተርደን እርየ ዕረር ስኒነ ገረስነ ኩን ይስትኖኻ እንዕለድ ገለመሌዲት ኒት ትረኸብኒኹም ማለት ግን እምንገ ይዱፍ ይኹ ፀሃየ አነ ኩሉ ማለት ግን ኒልድ እና አየ ሰነከ ከረን ልድ አተቡስ አድኖ ሕመድ ገምንኹን ሕመድ ስኻ እንጪና አሕራስ ይክቱንኹን ኒልድ ማለት ትኺኖ ዋንቃሪስኩን እለኘቲረ ዊል ዋኔት ሐበርንኹን ለማለት ግን ሐሰበለዩ ድሪስ ሐሰበለዩ ንውሉ እርግኖ ኒል ፈርኹን ኒል እንትኖ ሰላም ይስትምኒሆን እርእለለኒ ደምን አዊል እንቲ ገለመለ የኩለ ማለት ግን ኒትክ ሐበሬተስ ወኩን ማለት ግን ውረ ንግን እንቲ ጀረብ ረኸ የኩለ ጀብሀስ ጀረበ ኩን የኩሉ ማለት ግን ሌመር ክፍኖ ግን ጀረብ ናኹ ይኹን ግዳናኸ ገእሲ ይኹናኒ ግዳነ ኢልኻ እንሲል ፍዳኢን እንከረን ከባቢ ትልርገው እድሪስ ሀንገላታት ግሬታ ሰእርንኹም ማለት ግን ናወ ኒልድ መርሕኖና ኩልኩላ ረሃይ ዓባይ ገእሲኒ ይኹና ባርከ ማለት ግን ገብሪ ሳለስ ኢሮ ግን እንቲ ፈርጣ ኒል ገምድን ወነኻ ኒል ገድም ስሌማን ሙስ ሓይደው አባላት ቅያደ ግን እንሴከ እርገው ናል ገእሲኒ ማለት ንትኻ ጀብሀት ለሕበርሲ ይኹም ማለት ግን። እሹማይ ነሸኑረንቲ ዐይላብ ዐንዱ ድስቴኽ ኦል ወንቀር ሰልፍ በና ነተመ መህምባው ኦናር እንተራኹሊ ሊንገር በነዲ ዕረር ስኒናስክ ኪደ ሐቃፍ። እመ ገድም ሕሹማን ይነሸኑረንቲ ንኪስ ደለምድነ እርግነው ክማና ነተመ መህምባው። እነ ንኪር ስታታት ዓረር ሶኽር ቀፍጠን ሶኽር እንተን ቆይል ገኢሮ ተጫገመውሲ ናትክ ሐመድኑ። ኡናር ደንበሪል ዕረር ስኒናስክ ኪደ ሐቃፍ ተምኔት ነኹንልኩም። ሳብስክራይብ ዲ ላይክ ዲት ምኸይር ግድኒ እንተ ንሸቕ ክንሰው ድፈየግ ደውዲ ሐበረው ድመገለይ ሻኪ ሰውዲ ቲነ ሬድዮ ዕረር መገለይ ብሊነጀህራይ@gmail.com ያኾት እንሻቕትኖልና ተዓየብ ነኩን።